ତାହା ପିନ୍ଧିଲେ ତୁମର ମର୍ଯ୍ୟାଦା ରହିବ। ଗୃହେ ଯାଇ ଗାଳି ମନ୍ଦ ଆଉ ନ ଶୁଣିବ। ଏହାଠାରୁ ବଳି ଆଉ ଅଛି କିବା ଭାଗ୍ୟ। ଆଉ ନ ପାଇବ ତୁମ୍ଭେ ଏପରି ସୁଯୋଗ। ଅପାଙ୍ଗ ନୟନ ତୁମ୍ଭ କାମ ପଞ୍ଚବାଣ। ଭ୍ରୁଲତା ମନ ମଥର ଅଟେ ଚାପ ପୁଣ। ପକ ବିମ୍ବାଧର କଣ୍ଠ ପଦ୍ମନାଡ଼ ଜିଣି। ଯାହା ଦେଖି ଭୁଲି ଯିବେ ସୁର ସିଦ୍ଧ ମୁନି। ଉଲଟ ରମ୍ଭା ପରାଏ ଜାନୁ କଟି ଶୋଭା। ସୁକୁମାରୀ ସୁଲକ୍ଷଣୀ ଏକେ ନବଯୁବା। ଗୋପୀଏ ଶୁଣି ବୋଇଲେ କହ ବିପରୀତ। କଅଁଳା ପୁଅ କେ ମନ୍ତେ ଜାଣିଲା ଏ ମନ୍ତ। କୌଣସି ମତେ ଉପାୟ ନାହିଁ ନା ଏହାକୁ। ଏତେ ବୋଲି ଚାହାଁ ଚାହିଁ ଏକ ଯେ ଆରକୁ। କେବଲେ ଆଉ ମନରେ କିୟ ବା ବିଚାର। ବଡ଼ ହଟ ହଟା କଲା ନନ୍ଦର କୁମର। କେବଲେ ୟାକୁ ହାଡ଼େ ନେବା ଚାଲ ଧରି। ଭାଙ୍ଗି ଦେବା ଦାନ୍ତ ପାଟି ବହୁ ମାଡ଼ ମାରି। କେହୁ ବୋଲନ୍ତି ଆମ୍ଭେ ଗୋ ଅନେକ ନାୟିକା। ଶ୍ରୀକୃଷ୍ଣ କଅଁଳା ପୁଅ ଅଟେ ସିନା ଏକା। ଏତେ ଲୋକଙ୍କର କିସ ପାରିବ ସେ କରି। ଆବର ଶେଷ ନୁହେଁ ବୟସରେ ସରି। ବାତୁଳ ବାଳ ପୁଅଙ୍କୁ ଏକ କରି ଲେଖି। ଥୋକାଏ ବୋଲନ୍ତି କଥା ଏକ କରି ବାକି। ଭଣ୍ଡି କରି ତାହାକୁ ଗୋଜିବା ତ ପଳାଇ। କିସ କରିବ ଆମ୍ଭର ସେ ବାଳ ତ ନଈ। ଦେଖିବା ବୁଦ୍ଧି ତାହାର କେଡ଼େ ବଡ଼ ଅଟେ। ହଟ ହଟା କରେ ଗୌଡ଼ ଟୋକା ହାଟେ ବାଟେ। ଏଥର ଦେବା ଧରିଣ ମନ ଇଚ୍ଛା ମାଡ଼। ଭାଙ୍ଗି ପକାଇଣ ଦେବା ପଞ୍ଜରାର ହାଡ଼। ବଡ଼ ଲୋକ ପୁଅ ହୋଇ କହେ ମନ୍ଦ ବାଣୀ। କେତେ ଏହାର ଅନ୍ୟାୟ ସହିବା ଗୋ ପୁଣି। ଦେଖ ଏବେ ବେଳ ଆସି ହୋଇଲାଣି ଶେଷ। ସମସ୍ତେ ସମ୍ମତ କର ହେଉ ସେ ସନ୍ତୋଷ। ଆୟ ଅଳଙ୍କାର ମାନ ପାଇଲେ ସରବେ। ତର ତରେ ପକାଇବା ଯେଝା ପୁରେ ଯବେ। ଏହା ବିଚାରିଣ ସର୍ବେ କଲେ ସନମତ। ଶୁଣି ସନ୍ତୋଷ ହୋଇଲେ ପ୍ରଭୁ ଦେବରାଏ। କଦମ୍ବ ଶିଖୁ ଓହ୍ଲାନ୍ତେ ପ୍ରଭୁ ଦେବରାଏ। ଯମୁନାରୁ ବାହାରିଲେ ସକଳ ଗୋପୀଏ। ଅଶେଷ ବିଶ୍ୱମୂରତି ଧଇଲେ ଶ୍ରୀହରି। ଯେତେ ସ୍ତ୍ରୀ ତେତେ ରୂପ ହେଲେ ବଂଶୀଧାରୀ। ସର୍ବ ସଙ୍ଗେ ଅଙ୍ଗ ସଙ୍ଗ ହେଲେ କୁଞ୍ଜବନେ। ଏକର କଥାକୁ ପୁଣି ନ ଜାଣଇ ଆନେ। ଯେତେ ଜାତିରେ ନାୟିକା ତେତେ ଜାତି ପୁଂସ। ହୋଇ ତହିଁ ବିଳସିଲେ ଦେବ ପିତବାସ। ତଦନ୍ତେ ବତ୍ସାଳାଙ୍କାର ଦେଲେ ନରହରି। ଗୋପୀ ଗଣେ ବାଛି ନେଲେ ଚିହ୍ନି ଯେ ଯାହାରି। ସମ୍ପୂର୍ଣ୍ଣରେ 13 ଘଡ଼ି ହେଲା ଯହୁଁ ବେଳ। ଆପଣା ପୁରକୁ ତହୁଁ ଗଲେ ନନ୍ଦବାଳ। ବତ୍ସାନ୍ତ ପାଣି ପିଆଇ ଗୁହାଳରେ ଭରି। ଯଶୋଦା ଛାମୁରେ ଯାଇ ମିଳିଲେ ମୁରାରି। ଷଡ଼ରସ ପରକାରେ କରିଲେ ଆହାର। ବାଳ ମୂରତି ଧରିଣ ପ୍ରଭୁ ଚକ୍ରଧର। ଯଶୋଦା ନ ଜାଣେ ତାହା ନନ୍ଦ ନ ଜାଣଇ। ବଳରାମ ସହିତରେ ନ ଜାଣନ୍ତି କେହି। ଯେଝା ବାସ ପିନ୍ଧି ତେଣେ ସର୍ବ ଗୋପୀଗଣ। ନିଜ ନିଜ ମନ୍ଦିରକୁ କରିଲେ ଗମନ। ଶାଶୁ ନଣନ୍ଦ ବୋଇଲେ ଥିଲ ତୁମ୍ଭେ କାହିଁ। ଏତେବେଳେ ଆସ ଗୃହେ ଲାଜ ମୁଖେ ନାହିଁ। କୂଳ ଭୁଆ ଶୁଣି ହୋଇ ଟିକେ ନାହିଁ ଡର।
ହାଟ ବାଉରାଣୀ ପରି କର ଗୋବେ ଭାର, ଗୋପୀଏ ବୋଇଲେ ସର୍ବେ ଏକତ୍ରରେ ଥିଲୁ, ଯୁକତେ ଅକ୍ଷୟ ତୃତୀୟା ଓଷା କରିଥିଲୁ। ଆଦିତ୍ୟ ଅସ୍ତ ପର୍ଯ୍ୟନ୍ତେ ଅନାହାରେ ଥିବୁ, ନକ୍ଷତ୍ର ଦେଖିଲେ ଯାଇ ଆହାର କରିବୁ। ଏତେ ବୋଲିଣ ଗୋପୀଏ ଭଣ୍ଡି ଯେ ଯାହାରେ, ପ୍ରତୀତି କଲେ ସରବେ ତାହାଙ୍କ କଥାରେ। ବିଷ୍ଣୁ ମାୟାରେ ମୋହିତ ସକଳ ପରାଣୀ, ପ୍ରତ୍ୟକ୍ଷରେ ଦେଖି କରି ନ ପାରନ୍ତି ଜାଣି। ଶୁକ ମୁନି ବୋଲନ୍ତି ହେ ଶୁଣ ନୃପରାଏ, ଏ ଅଟେ ଶ୍ରୀ ଭାଗବତ ଅତି ପୁଣ୍ୟମୟେ। ପବିତ୍ର ଗଙ୍ଗା ଜଳ ଏ ଗ୍ରନ୍ଥ ଗୋଟି ଜାଣ, ଦଶମ ସ୍କନ୍ଧ ଦ୍ୱାଦଶ ଅଧ୍ୟାୟ ଏତେ ପୂର୍ଣ୍ଣ। ଜୟ ନବ ଘନ ଶ୍ୟାମ ମୋହନ ମୂରତି, ଗୋପୀଜନ ଚିତ୍ତ ଚୋରା ରାଧା ପ୍ରାଣପତି। ପୂତନାଶ କଟା ତୃଣାବର୍ତ୍ତ ନିଷୂଦନ, ଗୋବର୍ଦ୍ଧନ ଗିରିଧାରୀ କାଳିୟ ଦଳନ। ତବ ଶ୍ରୀଚରଣ ତଳେ ସଦା ମୋର ଭକ୍ତି, ଅଚ୍ୟୁତ ଦାସ କବିକୁ ଦିଅ ସଦଗତି। ଯଶୋଦା ନିକଟରେ ଗୋପୀମାନଙ୍କର ଗୁହାରି ଓ ଅନ୍ଧ ଦ୍ୱିଜର ଚକ୍ଷୁ ପ୍ରାପ୍ତି। ଏଥୁ ଅନ୍ତରେ ପରୀକ୍ଷ ନାମେ ମହିପତି, ଶୁକମୁନି ଚରଣରେ କରି ଦିବ୍ୟ ଭକ୍ତି। କର ଯୋଡ଼ି ପୁଛା କଲେ ବିନୟ ଭାବରେ, କିସ କଥା କଲେ ପ୍ରଭୁ ଏଥୁ ଅନନ୍ତରେ। ତାହା ମୋତେ ସଂକ୍ଷେପିଣ କୁହ ତପୋଧନ, ତବ ମୁଖୁ ଶୁଣି ତୃପ୍ତ ହେଉ ମୋ ପରାଣ। ବଦୟନ୍ତି ଶୁକ ଋଷି ଶୁଣ ପରୀକ୍ଷିତ, ଶ୍ରୀକୃଷ୍ଣଙ୍କ ବାଳ ଲୀଳା ଅପୂର୍ବ ଚରିତ। ଦିନେ ଗୋପାଳ ପୁଅଙ୍କୁ ଘେନି ବନମାଳି, ଖେଳ ଖେଳନ୍ତି ଦାଣ୍ଡରେ ହୋଇ କୁତୁହଳୀ। କଅଁଳା ପୁଅ ସମସ୍ତେ ବାଳୁତର ମତି, ସମସ୍ତେ ଏକ ବୟସ ସର୍ବେ ଏକ ଜାତି। ଶ୍ରୀକୃଷ୍ଣଙ୍କ ଆହ୍ଲାଦେ କିଛି ନାହିଁ ଚିନ୍ତା, ଏକ କୁଆରେ ଏକ ସର୍ବେ ବଳେ ବଳବନ୍ତା। କିଏ କାହାକୁ ଛାଟେକ ଘେନିଣ ପିଟଇ, କିଏ କାହାକୁ ବସନ ଧରିଣ ଚିରଇ। କିଏ ଧୂଳି ପକାଏ କେ କେଶ ଧରି ଝିଙ୍କେ, କିଏ କାହାର ଗାଲରେ ମାରି ଦିଏ ମୁଥେ। କିଏ ମିଛେ ମିଛେ ଧୂଳି ଘର ବସି କରେ, କିଏ ସେହି ଘର ଗୋଟି ଭାଙ୍ଗଇ ଗେଲରେ। କିଏ ଧୂଳି ଭାତ କରି ଧୂଳିର ତିଉଣ, କିଏ ଡାକ ଦିଏ ଆସ ଖାଇବ ମୋହନ। ଏ ରୂପେ ଖେଳ ଖେଳନ୍ତି ପ୍ରଭୁ ଦଇତ୍ୟାରି, ଏଣେ ମେଳି ହୋଇ କରି ସର୍ବଗୋପ ନାରୀ। ଯଶୋଦା ପାଶରେ ମିଳି ବୋଲନ୍ତି ଏ ମନ୍ତ, ତୁମ୍ଭ ପୁତ୍ର ପାଇଁ ଆମ୍ଭେ ହେଲୁ ହନ୍ତ ସନ୍ତ। କିଏ ବୋଇଲ ଗୋରାଣୀ କି କହିବୁ ତୋତେ, ତୁମ୍ଭ ପୁତ୍ର ପରି ଦୁଷ୍ଟ ନାହିଁ ତ୍ରିଜଗତେ। କାହାକୁ ମାରିଣ ଚିରି ପକାଏ କାବାସ, କାହା ବାଛୁରୀ ଫିଟାଇ ଦୁଧ କରେ ନାଶ। ପିଢ଼ା କଣା କରି ସବୁ ଖାଏ ଦୁଧ ଦହି, କାହାର ଦୁଧ ଆଟିକା ବାଡ଼ିରେ ଭାଙ୍ଗଇ। କହିଲେ ସେ ଅନୁଚିତ ବାକ୍ୟମାନ ଭାଷେ, ପାଣି ଭାଣ୍ଡେ କୁଳୁ କୁଞ୍ଚା ପକାଏ ସେ ରୋଷେ। କାହାର ଭାତ ହାଣ୍ଡିରେ ମାଟି ନେଇ ଭରେ, କାହାର ଧାନ ଚାଉଳ ବୁଣଇ ଦାଣ୍ଡରେ। ଏକା ଜଣକୁ ଆମ୍ଭେ ତ ସର୍ବେ କଲୁ ଭଏ, ତୁମ୍ଭର ଡରେ କିଛି ନ ବୋଲୁ ଆଗ ମାଏ। କଅଁଳା ପୁଅ ହୋଇଣ ଏଡ଼େ ଦୁଷ୍ଟମତି, ପୁଅଙ୍କ ଭିତରେ ସେତ ଖଣ୍ଡେ ବିଛୁଆତି। ଚାଲିଗଲା ଶଗଡ଼ରେ ପୁରାଏ ସେ ହାତ, ମିଛ କହୁ ନାହୁଁ ଏହା ପଚାରି ବୁଝତ। ଯେବେ ଆକଟ ତାହାକୁ ନ କରିବ ମାଏ, ଗୋପନଗ୍ର ଛାଡ଼ି ଯିବୁ କହୁଛୁ ସଭିଏଁ।
ଅତିଶୟ ଅନିତିତ କଲା ଦିନୁ ଦିନ, ଏବେ ତୁମ୍ଭ ପୁତ୍ରକୁ ଗୋତିଆର ବହନ। କିଏ ହୋଇବ ଜେଠେଇ କିଏ ସେ ଖୁଡ଼େଇ, କିଏ ମାଉସୀ ପିଉସୀ ନାନୀ କେ ଅଟଇ। ଅସଙ୍ଗତ କଥା ମାନ କହେ ଥଟ୍ଟା କରି, ଜାତି ମହତ ସକଳ ସାରିଲା ଆମ୍ଭରି। ଏତେ କହି ଗୋପୀମାନେ ହୋଇଲେ କତୁନି, ରାଗେ ଜର ଜର ହେଲା ଶୁଣି ନନ୍ଦରାଣୀ। ଛାଟେକ ଧରି ବୋଇଲା ଏତେ ତା ଦିମାକ, ଘରେ ପୁରାଏ ଆଣିଣ ଦାଣ୍ଡ କଳି ଯାକ। କେତେ ବୋଲଣା ଶୁଣାଏ ହଇଣ ଛେଉଣ୍ଡା, ମାଡ଼ ମାରି ଆଜି ତାର ଭାଙ୍ଗି ଦେବି ଦଣ୍ଡା। ମାନେ ତା ନାରୀଙ୍କୁ ବୋଲେ ଅନୀତି ବଚନ, ଜାଣୁ ଜାଣୁ କ୍ଷୟ କରାଉଛି ଆୟୁମାନ। ତାର ଯୋଗେ ଏତେ ସିନା ସହୁଅଛି ମୁହିଁ, ଜାଣିଲି ସେ ବିଟାଳିଆ ଅଟଇ କହ୍ନାଇ। ଏତେ ଭାଳି ଯଶୋଦା ଯେ ରାଗେ ତମ ତମ, ସେ କଥା ମାନ ଜାଣିଲେ ଶ୍ରୀ ପୁରୁଷୋତ୍ତମ। ଛାର ଗଉଡ଼ୁଣୀ ମାନେ ମିଛ ସତ କହି, ମାତାଙ୍କ ହୃଦୟରେ କ୍ରୋଧ ଅଛନ୍ତି ଜନ୍ମାଇ। ଏତେ ବୋଲି ଗୋପୀନାଥ କାନ୍ଦ କାନ୍ଦ ହୋଇ, ମାତା ନିକଟେ ମିଳିଲେ ଜଗତ ଗୋସାଇଁ। ରାଜୀବ ନୟନୁ ଅଶ୍ରୁ ଜଳ ପଡ଼େ ଗଳି, ମାତା ମାତା ବୋଲିଣ ସେ ଛାଡ଼ନ୍ତି ବୋବାଳି। ନୀଳେନ୍ଦ୍ରୀ ଦଳ ପରାଏ କଳେବର ଗୋଟି, ତ୍ରିପଣ୍ଡ ଧୂଳିରେ ମଣ୍ଡି ଭୂମି ପରେ ଲୋଟି। କାନକନାକୁ ଝାଳ ଗଳି ପଡ଼େ ବକ୍ଷସ୍ଥଳେ, ବେଣୀ ଗୋଟି ଫିଟି ଯାଇ ଲୋଟୁଅଛି ତଳେ। ହାତରେ ପାଦରେ ପୁଣି ନାହିଁ ସୁନା ବଳା, ଚନ୍ଦ୍ରମା ବଦନ ଗୋଟି ଦିଶୁଅଛି କଳା। କଣ୍ଠେ ନାହିଁ ବାଘ ନଖ ଆଉ ସୁନା ମାଳି, ଏମନ୍ତ ବେଶେ ମିଳିଲେ ଦେବ ବନମାଳି। ଚକ୍ଷୁର କଜଳ ଲାଗି ହାତ କଳା ଦିଶେ, ରଡ଼ି ଛାଡ଼ି ନ ମିଳିଲେ ଆସି ମାତା ପାଶେ। ଗୋପୀଙ୍କ ବାକ୍ୟେ ଯଶୋଦା ଥିଲେ କୋପ କରି, ପୁତ୍ରକୁ ଦେଖି ଚକିତ ହେଲେ ନନ୍ଦ ନାରୀ। ଛାଟ ପକାଇ କୋଳରେ ଧଇଲେ କତୋଳି, ଅଞ୍ଚଳେ ଲୁହ ପୋଛିଲେ ବାପ ଧନ ବୋଲି। କାହିଁ ପାଇଁ କାନ୍ଦୁଅଛୁ ଆରେ ଧନମାଳି, ଅନ୍ଧର ଲଉଡ଼ି ମୋର ନୟନ ପିତୁଳି। କାହିଁ ପାଇଁ କାନ୍ଦୁ ବାବୁ ଦେଇଣକୁ ହାଟି, କେଶବସନ ତୋହର ତଳେ ଯାଏ ଲୋଟି। ତୋ ଆପଦ ଘେନେ ବାପ କହ ତଥ୍ୟ କରି, କହୁଛି ନିଶ୍ଚେ ଘେନିବି ଆଜ ତାର ଶିରି। କୃଷ୍ଣ ବୋଇଲେ ମାତଗୋ ଯମୁନାର କୂଳେ, ବଛା ରଖିଥିଲୁ ଆମ୍ଭେ ଗୋପାଳଙ୍କ ମେଳେ। ଆମ୍ଭର ଇଚ୍ଛାରେ ଆମ୍ଭେ ଖେଳୁଥିଲୁ ବନେ, ଆମ୍ଭ ସଙ୍ଗରେ ଲାଗିଲେ ଆସି ଗୋପୀମାନେ। ଆମ୍ଭେ ତ କଅଁଳା ପୁଅ ଏତ ଯୁବା ନାରୀ, ଆମ୍ଭେ ଏମାନଙ୍କ ସଙ୍ଗେ ହୋଇବୁ କିଶୋରୀ। 5 ଗୋଟି ଶିଶୁ ଆମ୍ଭେ ଖେଳୁଥିଲୁ ଏକା, ତୁମ୍ଭେ ତ ଦେଖୁଅଛ ଏ ଅନେକ ନାୟିକା। ଏକତ୍ର ହୋଇଣ ସର୍ବେ ମାଇଲେ କବେଡ଼ି, ଆମ୍ଭର ହସ୍ତରୁ ନଟୁ ନେଲେ କଉଛୁଡ଼ି। ଖଡ଼ୁ ନଳି କଣ୍ଠ ତଟୁ ହାର ବ୍ୟାଘ୍ର ନଖ, ଭୁଜର ବାନ୍ଧେଣି ନେଲେ ପ୍ରତ୍ୟକ୍ଷରେ ଦେଖ। ଧୂଳିରେ ଘୋଷ ରାଇଣ ମାଇଲେ ବହୁତ, କାହାକୁ କହିବୁ ଆମ୍ଭେ ଅଟୁତ ବାଳୁତ। ମୋର ବଚନରେ ଯେବେ ମୋ ପ୍ରତ୍ୟେ ହେଉ ନାହିଁ, ପ୍ରତ୍ୟକ୍ଷେ ଦେଖ ମାତଗୋ ଅଣ୍ଟି ମାନ ଫେଇ। ଶୁଣିଣ ଯଶୋଦା ମନେ କଲା ଗୁରୁ ତାପ, ବୋଇଲା ଗୋପିଆ ସଲ କେଡ଼େ ତୁମ୍ଭ ଦର୍ପ। କିଲୋପା ମରି କଅଁଳା ପୁଅ ବେଢ଼ି ମାର, ଆବର ଗୁହାରି ସର୍ବେ ଆସି ମୋତେ କର। ହାଟ ହାଟୁ ଆଣି ତୁମ୍ଭେ ପର ତଣ୍ଟି କାଟ, ସିହାଣି ଚତୁରୀ ପୁଣି ଥେଣ୍ଟ ପରେ ଥେଣ୍ଟ। କଅଁଳା ପୁଅକୁ ମୋର ମାଇଲ କି ପାଇଁ,
ନାଟ ନଟୁ ମାନ ପୁଣି ନେଇ ତ ଛଡ଼ାଇ, ଏଡ଼େ ସାହସୀ ତୁମ୍ଭେଲୋ ବାଟ ବାଉରାଣୀ, ଫାନ୍ଦ କରିବ ନାଇଣ କହୁଥିଲ ପୁଣି। ଏତେ ବୋଲି ଯଶୋଦା ଯେ ତର ତରେ ଗଲେ, ସୁମେଧା ଅଣ୍ଟିରୁ ଛାଟ ନଟୁକୁ ପାଇଲେ। ଉମା ନାମରେ କନ୍ୟାର ଫେଇଲେ ଅଞ୍ଚଳ, ତାପଣନ୍ତେ ଥିଲା ବ୍ୟାଘ୍ର ନଖ କଣ୍ଠିମାଳ। ତିଳତମା ଚିତ୍ରଲେଖା ଅଣ୍ଟି ଦଣ୍ଡାଳିଲେ, ପାଦରେ ନୂପୁର ହସ୍ତ କଙ୍କଣ ପାଇଲେ। ଦେଖି କରି ଯଶୋଦା ଯେ ଜଳି ଉଠେ ରାଗେ, ବୋଇଲା ମିଛଲ କହୁଥିଲ ମୋର ଆଗେ। ଏକାନ୍ତ ଦେଖିଣ କିଲ କଲ ଏହିପରି, ପ୍ରତ୍ୟକ୍ଷେ ବିଚାର ଦୋଷ ହୋଇଲା କାହାରି। କଅଁଳା ପୁଅକୁ ବୃଥା ଦିଅ ଆସି ଦୋଷ, ଆଲୋପା ମରି ତୁମ୍ଭଙ୍କୁ ବୋଲିବି ମୁଁ କିସ। ଦେଖି ଗୋପାଳୁଣୀ ମାନେ ହୋଇଲେ ଦୁଃଖିତ, ବିନୟ ଧଇଲେ ଯାଇ ଯଶୋଦାର ହସ୍ତ। ତାଙ୍କର ବିନୟ ଦେଖି ନନ୍ଦରାଣୀ ତୋଷ, ଗୋପାଳୁଣୀ ମାନେ ଗଲେ ଯେ ଯାହା ବାସ। ଗୋବିନ୍ଦ ବିଜୟ କଲେ ନନ୍ଦର ମନ୍ଦିରେ, ବେନି ଭାଇ ବସି ସୁଧା ମଣୋହି କରିଲେ। ତହୁଁ ପୁଣି ଗୋପ ପୁଅ ସଙ୍ଗତରେ ଘେନି, ଖେଳିବାକୁ ବାହାରିଲେ ପ୍ରଭୁ ବେଣୁ ପାଣି। ନଗର ଭିତରେ ପଶି ଥୋକେ ଦୂର ଗଲେ, ମଦନରେ ଖାପୁରରେ ଯାଇ ପ୍ରବେଶିଲେ। ଦେଖିଲେ ତ ତାହାର ଯେ ଘରେ କେହି ନାହିଁ, ନଦୀକୁ ଯାଇଛି ଘରେ କବାଟକୁ ଦେଇ। ତୁଚ୍ଛା ଘର ମଧ୍ୟେ ଯାଇ ପଶିଲେ ମୁରାରି, ଦେଖିଲେ ନିରୁତା ଦୁଧ ଶିକାରେ ତାହାରି। ହାତ ନ ପାଇବ ବୋଲି ତଳେ ଥୋଇ ପିଢ଼ା, ଶିକା ଧରି ତା ଉପରେ ହୋଇଲେ କଛିଡ଼ା। ବଇଁଶିଆ ଘରେ ତାର ହାଣ୍ଡି କଣା କରି, ପେଟ ପୁରାଇଣ ଦୁଧ ପିଅନ୍ତି ଶ୍ରୀହରି। ଏସନ ସମୟେ ଆସି ମିଳେ ଗୋପ ନାରୀ, ଦେଖିଣ ହରି ପଳାନ୍ତି ମୁହଁ ଲୁଚା କରି। ଗୋବିନ୍ଦର ଏହି କୃତ୍ୟ ଜାଣିଲା ଗୁଆଳି, ଚୋର ଚୋର ବୋଲି ଉଚ୍ଚେ ଛାଡ଼ିଲା ବୋବାଳି। ଚୁଲି ପଶା ଖଣ୍ଡିଆରେ ବୋଲି ଗାଳି ଦିଏ, ଅଧିକେ ହସନ୍ତି ଶୁଣି ପ୍ରଭୁ ଦେବରାଏ। ତହୁଁ କେତେ ଦୂର ଯାଇ ଖେଳିଲେ ସେ ଖେଳ, ସଙ୍ଗତେ ଅଛନ୍ତି ଗୋପ କୁମର ସକଳ। ଶୁଣ ପରୀକ୍ଷିତ ରାଜା ବଦୟନ୍ତୀ ମୁନି, ଅସମ୍ଭବ ଅଟଇ ସେ ଭାଗବତ ବାଣୀ। ଦଣ୍ଡକେ ପ୍ରଭୁ କରନ୍ତି କେତେ କେତେ କୃତ୍ୟ, ଲେଖନ୍ତେ ନ ସରିବ ସେ ଗୋବିନ୍ଦ ଚରିତ। ବେଦବ୍ୟାସ ନ ଜାଣନ୍ତି ଏଥିର ଯେ ବିଧି, ଧର୍ମ ଅର୍ଥ କାମ ମୋକ୍ଷ ହୁଏ ସର୍ବସିଦ୍ଧି। ଏସନ ଖେଳ ଖେଳନ୍ତି ପ୍ରଭୁ ନାନା ରଙ୍ଗେ, ଅନ୍ଧ ବ୍ରାହ୍ମଣ କୁମର ମିଳେ ଦୈବ ଯୋଗେ। ଗୌରବ ନାମରେ ବିପ୍ର ଭିକ୍ଷୁକ ବ୍ରାହ୍ମଣ, ଜନମ କାଳରୁ ଅନ୍ଧ ନାହିଁ ତା ନୟନ। କେବଳ ଭିକ୍ଷା ମାଗିଣ ବଞ୍ଚେ ପ୍ରତିଦିନ, ଏକେ ଅତି ବୃଦ୍ଧ ପୁଣି ଦୁଜେ ଚକ୍ଷୁହୀନ। ହସ୍ତକା ନାମେ ବ୍ରାହ୍ମଣୀ ପତ୍ନୀ ଯେ ତାହାରି, ଚିତ୍ରଧ୍ୱଜ ନାମେ ପୁତ୍ର ତାର ଅବତାରୀ। ପୁତ୍ରଙ୍କୁ ଘେନିଣ ଖେଳୁଛନ୍ତି ଦେବରାଏ, ସନ୍ନିଧେ ମିଳିଲା ଆସି ଅନ୍ଧର ତନଏ। ଗୋପାଳ ପୁଏ ବୋଇଲେ କାହାର ଏ ପୁତ୍ର, ଚିତ୍ରଧ୍ୱଜ ବୋଇଲା ମୁଁ ଗୌରବର ସୁତ। ପୁତ୍ର ବୋଇଲେ କେହି ତ ତୋତେ ଜାଣେ ନାହିଁ, ବହନ ଆମ୍ଭ ଛାମୁରୁ ଯାଅ ଯା ପଳାଇ। ଭଲେ ନ ଗଲେ ପାଇବୁ ତହିଁକି ଯେ ଦଣ୍ଡ, କହୁଁ କହୁଁ ପୁଅ ମାନେ ରାଗରେ ପ୍ରଚଣ୍ଡ। ଶୁଣିଣ ସେ ଚିତ୍ରଧ୍ୱଜ ହେଲା ବିକରାଳି, ବୋଇଲା ଗଉଡ଼େ ମୋତେ କିମ୍ପା ଦିଅ ଗାଳି। ମୁହିଁ ତୁମ୍ଭର କିଛି ତ ନ କଲଇ ଦୋଷ,
ବୃଥାରେ ବ୍ରହ୍ମ ନିନ୍ଦୁକ ହୋଇଲ ଅବଶ୍ୟ। ପୁଅମାନେ ବୋଇଲେ ରେ ଶୁଣ ତୁ ଭିକ୍ଷୁକ, କର୍ମ ଚଣ୍ଡାଳ ମୂଢ଼ ନ ଚାହିଁ ତୋର ମୁଖ। ବାପ ବୁଢ଼ା ଅନ୍ଧ ତୋର ମା ବୁଢ଼ୀ ଟେରି, ତୁ ମୂଢ଼ କେଉଁ ଗୁଣରେ ହେବୁ ଆମ୍ଭ ସରି। ମୁଠି ଭିକ୍ଷା ମାଗି ଖାଅ ବୁଲି ଘରେ ଘରେ, ଅନ୍ନ ଶାସ୍ତିରେ ମରିବା ତୁ ଏଥି ରହିଲେ। ଆରେ ନିଲକ୍ଷଣ ତୁହି ଭିକ୍ଷୁ ଜନ୍ମ ପାଇ, ଆମ୍ଭର ଦୋଷ ବାରୁଛୁ ଆମ୍ଭ ଦେଶେ ଥାଇ। ଗ୍ରାମ ବାହାର କରିଣ ଦେବୁ ଡେଙ୍ଗୁରାଇ, ଏମନ୍ତ ବଲିଣ ପୋଏ ଉଠିଲେ ତୁହାଇ। ଦେଖି ଶୁଣି ଗୌର ପୁଅ ହେଲା ବିକରାଳି, ଦୁଇ ହସ୍ତେ ଦୁଇ ମୁଠା ଧଇଲା ସେ ଧୂଳି। ଅଧର ପୁଷ୍ଟ କରିଣ ଧାଏଁ ଅତି ବେଗେ, ଦେଖି ସର୍ବ ପୋଏ ମିଳି ଘେରି ତାର ଆଗେ। ସମସ୍ତେ ରୁଣ୍ଡ ହୋଇଣ ତାହାକୁ ଧଇଲେ, ଦାଣ୍ଡ ଧୂଳି ସାଉଁଟି ତାପରେ ପକାଇଲେ। ନାନା ରୂପେ ମାଡ଼ ମାରି କରିଲେ କଦର୍ଯ୍ୟ, ବୋଇଲେ ମୂଢ଼ ତୋ ବାପ ଆଗରେ କହ ଯା। ଅପମାନ ପାଇ ଦ୍ୱିଜ ଶିଶୁ ବେଗେ ଗଲା, ପିତା ଆଗରେ ଯାଇଣ କାନ୍ଦି ସେ କହିଲା। ଶୁଣି କରି ଅନ୍ଧ କୋପେ ହେଲା କୋପାନଳ, ବୋଲେ ଗୋପ ଲୋକଙ୍କର ପୁରିଲା ତ କାଳ। କେବଳ ଭରସାରେ ମୋ ପୁତ୍ରକୁ ମାଇଲେ, ଗଉଡ଼େ କି ରାଜା ହେଲେ ହିର ବିତଳେ। ନନ୍ଦ ପୁଅର ଅନ୍ୟାୟ ବଢ଼େ ଦିନୁ ଦିନ, ନ ଜାଣି କୋପ କରିଛି କି ସେ କଂସ ରାଣ। ତାହାର ଯେତେ ଅନୀତି କହିଲେ ନ ସରେ, ଦୁଧ ଲବଣୀ ଭକ୍ଷଇ ପଶି ଘରେ ଘରେ। ଷଣ୍ଢା ଜାମଳା ଅର୍ଜୁନ କରିଲା ବିନାଶ, ବୋକା ବଛା ଅକାରଣେ କରିଲା ସେ ଧ୍ୱଂସ। ସେଦିନୁ ଅଧିକେ ତାର ବଢ଼ିଗଲା ମନ, ଗୌଡ଼ ହୋଇ ବ୍ରାହ୍ମଣେ ଦିଏ ଅପମାନ। ରାଜା ଆଗରେ କହିଣ ଖୁଆଇବି ମାଡ଼, ଏକା ବେଳେ ଫିଙ୍ଗି ଦେବି ତାର ହାତ ଗୋଡ଼। ତାହାର ମୋହର ଆଜି ହେବ ସମକଚ୍ଛ, ବ୍ରାହ୍ମଣୀକୁ ବୋଇଲା ତୁ ଆସ ମୋର ପଛ। ତିନିହେ କହିବା ଯାଇ ରାଜା ନିକଟରେ, ଉଚ୍ଚ ନିଚ ଜାତି କିମ୍ପା ରହିବ ସଂସାରେ। ଅତି ଉପଦ୍ରବ କଲା ନନ୍ଦର କୁମର, ପାପ ପୁଣ୍ୟ ବିଚାର ତ ନାହିଁ ସେ ମୂର୍ଖର। ଆଜିଠାରୁ ଜାଣିବା ତା କେଡ଼େ ବଡ଼ ପଣ, ଏତେ ବୋଲି ବାହାରିଲା ସେ ଅନ୍ଧ ବ୍ରାହ୍ମଣ। ପୁତ୍ରର କନ୍ଧରେ ହସ୍ତ ଦେଇଣ ନିର୍ଭରେ, ଯିବା ପାଇଁ ଉଦ୍ୟମ ସେ କରଇ ସଧୀରେ। ଏଥୁ ଅନନ୍ତରେ ତହୁଁ ପ୍ରଭୁ ନର ହରି, ଅନ୍ଧର ପୁରକୁ ବିଜେ କରିଲେ ମୁରାରି। ସମସ୍ତ ପୋଏ ପଛରେ ଅଛନ୍ତି ଗୋଡ଼ାଇ, ଗୌରବ ଛାମୁରେ କୃଷ୍ଣ ମିଳିଲେ କଯାଇ। ଦେଖି କରି ଚିତ୍ରଧ୍ୱଜ ପିତାକୁ କହିଲା, ପୁଅଙ୍କୁ ଘେନିଣ କୃଷ୍ଣ ମୋ ପାଶେ ଅଇଲା। ସୁତ ବଚନ ଶୁଣିଣ ଗୌରବ ଯେ ଭାସି, ଏଡ଼େ ଭରସା କୃଷ୍ଣର ଆମ୍ଭପୁରେ ଆସି। କେଉଁଠାରେ ହେଲା ମୋତେ ଭେଟା ତଥ୍ୟ କରି, ତାର ପାଖେ ମରିବି ମୁଁ ମୋର ମୁଣ୍ଡ କୋଡ଼ି। ଏକାକେ ପାଶେ ମିଳନ୍ତେ ଆସି ଚକ୍ରଧର, କ୍ରୋଧ ଭରେ ବାକ୍ୟ ତାଙ୍କୁ କହେ ବିପ୍ରବର। ଗଉଡ଼ ବାଉଡ଼ ତୁମ୍ଭେ ହାଉଡ଼ ବୋଲାଅ, ତୁମ୍ଭ ବଡ଼ ପଣ ଆମ୍ଭ ଆଗରେ ଦେଖାଅ। ବାଛୁରୀ ଚରାଅ କାଦମ୍ବରୀ ପାନ କର, କ୍ଷୀର ମଧ୍ୟରେ ଲୁଚାଇ ପାଣି ତୁମ୍ଭେ ଭର। ରାତ୍ର ପ୍ରଭାତୁ ନ ଚାହୁଁ ଆମ୍ଭେ ତୁମ୍ଭ ମୁଖ, ଧ୍ୱଂସିବି ଗୋପ ନଗର ପ୍ରତ୍ୟକ୍ଷରେ ଦେଖ। ଏତେ ବୋଲିଣ ଅନ୍ଧ ଯେ କୋପ ଭର ହୋଇ, ଅନେକ ମତେ କୃଷ୍ଣଙ୍କୁ ମର୍ମ କଥା କହି। ଅନ୍ଧର ବଚନ ଶୁଣି ପ୍ରଭୁ ଦେବରାଜ, ଧୀରେ ଉତ୍ତର ଦିଅନ୍ତି ନ କରି ପହିଜ।
ଶୁଣ ଆହୋ ଅନ୍ଧ ତୁମେ ମୋହର ବଚନ, ନ ଜାଣିଣ ମନ୍ଦ କଥା କହ କାରଣ। ଆମ୍ଭେ ବାଳକ ନ ଜାଣି କଲୁ ସିନା କଳି, ଏଡ଼େ ନିର୍ଦ୍ଦୟ ଭାବରେ ଦିଅ ତୁମ୍ଭେ ଗାଳି। ପୁତ୍ର କଥା ନ ଜାଣିଣ କର କିମ୍ପା କୋପ, ମଧ୍ୟସ୍ଥପଣରେ ପୁଣି ଲଗାଉଛ ଧାପ। ତୁମ୍ଭର ନନ୍ଦନ ଦେହେ ପକାଇଲା ଧୂଳି, ଲେଉଟିଣ ଆମ୍ଭଙ୍କୁ ସେ ଦେଲା ପୁଣି ଗାଳି। ଦେଖ ଆମ୍ଭର ଶରୀର ହୋଇଲା କର୍ଦ୍ଦମ, ଏ ସନକ ଆଜ୍ଞା ଯହୁଁ ଦେଲେ ଜନାର୍ଦ୍ଦନ। ଅକର୍ମ କର୍ମ କରତା ଅଟନ୍ତି ଅଚ୍ୟୁତ, ତତକ୍ଷଣେ ଦେଖାଗଲା ତାର ଦୁଇ ନେତ୍ର। ସନ୍ତୋଷ ହୋଇଲା ବିପ୍ର ହରି ମୁଖ ଚାହିଁ, ପାପ କ୍ଷୟ ଗଲା ବେନି ନେତ୍ରେ ଦୃଶ୍ୟ ହୋଇ। ଅବ୍ୟକ୍ତ ବିଷ୍ଣୁ ରୂପ ସେ ଦେଖିଲା ନୟନେ, ଯେଉଁ ରୂପ ଧ୍ୟାନ କରୁଥାନ୍ତି ଯୋଗୀ ଜନେ। ଶଙ୍ଖ ଚକ୍ର ଗଦା ପଦ୍ମ ଶହେ ଚତୁର୍ଭୁଜ, ବ୍ରାହ୍ମଣକୁ ଦେଖାଇଲେ ପ୍ରଭୁ ବିଷ୍ଣୁ ତେଜ। ତ୍ରାହି ତ୍ରାହି ବୋଲି ଦ୍ୱିଜ ସ୍ତୁତି ପାଠ କରେ, ଦେଖି ଆଶ୍ଚର୍ଯ୍ୟ ହୋଇଲେ ଗୋପାଳ କୁମରେ। ଅଦୃଷ୍ଟ ଅଶ୍ରୁତ ଅଟେ ପ୍ରଭୁଙ୍କ ଚରିତ, ଗୋପନର ନାରୀ ଶୁଣି ହେଲେ ଆନନ୍ଦିତ। ଚକ୍ଷୁ ପାଇ ବିପ୍ର ତହୁଁ ଗଲା ନିଜ ପୁରେ, ଗୋପାଳ ପୋଏ ଚଳିଲେ ଯେ ଯାହାର ଘରେ। ବଳରାମ ସହିତରେ ଦେବ ଭଗବାନ, ହରସେ ମିଳିଲେ ଯାଇ ନନ୍ଦ ନିକେତନ। ଦେଖି କରି ପୁତ୍ର କୋଳେ ଧରି ଯଶୋବନ୍ତୀ, ଅଧାମ ଗୋଟିକା ସର ଆଣିଣ ଖୁଆନ୍ତି। ଏଥୁ ଅନନ୍ତରେ ହେଲା ଘଡ଼ିଏ ରଜନୀ, ପ୍ରାଙ୍ଗଣେ ବୁଲୁ ଯଶୋଦା ହରି କୋଳେ ଘେନି। ଅନେକ ଧାଇ ଗଣେ ଯେ ରହିଛନ୍ତି ପାଖେ, ବିଜୟ ଶ୍ରୀ ଭଗବାନ ଜନନୀର ଖାଖେ। ଆକାଶ ମଣ୍ଡଳେ ଚାହିଁ ଦେଲେ ଶ୍ରୀପତି, ଦେଖିଲେ ପୂର୍ବ ଦିଗରେ ଉଦେ ନିଶାପତି। ମାତାଙ୍କର ମୁଖ ଚାହିଁ ବୋଲନ୍ତି ଗୋବିନ୍ଦ, ବଢ଼ାଇ ଶ୍ରଦ୍ଧା ମୋହର ଦିଅ ମୋତେ ଚାନ୍ଦ। ଏତେ ବୋଲିଣ ହସ୍ତକୁ ପାତି ଦେବରାଏ, ଗୋବିନ୍ଦ ବଚନ ଶୁଣି ବୋଲୁଛନ୍ତି ମାଏ। ଆସ ଆସ ଜହ୍ନ ମାମୁଁ ବୋଲି ଡାକ ଦିଅନ୍ତି, ତୁମ୍ଭଙ୍କୁ ହସ୍ତରେ ଘେନି ଖେଳିବ ଶ୍ରୀପତି। ଆଜ ଆସ ଜହ୍ନ ମାମୁଁ ବେଗେ ଖସି ପଡ଼, ତୁମ୍ଭ ସଙ୍ଗରେ କହ୍ନାଇ ଖେଳିବ ସେ ଖେଳ। ଏହି ସମୟରେ ନନ୍ଦ ଗୋଠରୁ ପ୍ରବେଶୀ, ଗୋବିନ୍ଦ ବୋଇଲେ ପିତା ଚନ୍ଦ୍ରମା ଦିଅସି। ନନ୍ଦ ରାଜା ବୋଇଲେ କସୁଣରେ ଶ୍ରୀବତ୍ସୀ, ଏ ଚନ୍ଦ୍ର ବେନି ଯୋଜନ ଦୂରେ ଯାଇଅଛି। ସକଳ ପ୍ରାଣୀଙ୍କର ଯେ ଅଟେ ସୁଖଦାତା, ଅତି ଋଷି ପିତା ତାଙ୍କ ଅନୁସୂୟା ମାତା। ବ୍ରହ୍ମାଙ୍କର ନାତି ସେ ଯେ ଅଜରାମର ଦେହି, ଦେବମାନଙ୍କ ଉପରେ ଶ୍ରେଷ୍ଠ ସେ ବୋଲାଇ। ମୁଛାର ମାନବତାକୁ କେଉଁ ଗୁଣେ ସରି, ସେ କିମ୍ପା ଆସିବେ ମୋର ବୋଲ ମାନି କରି। ଅସମ୍ଭବ କଥା ତୁ ତ ବୋଲୁ ମୋର ଆଗେ, ଚନ୍ଦ୍ର ଛାଡ଼ି ଯା ମାଗିବୁ ଦେବି ତାହା ବେଗେ। ଗୋବିନ୍ଦ ବୋଇଲେ ମୁଁ କି ମାଗିବଇଆନ, ଏହି କ୍ଷଣି ପିତା ମୋତେ ଆଣି ଦିଅ ଜହ୍ନ। ୟା ବୋଲି ଅଳି କରନ୍ତି ପ୍ରଭୁ ଗୋପୀନାଥ, ଦିଅ ହେ ଚନ୍ଦ୍ରମା ବୋଲି ପ୍ରସାରନ୍ତି ହସ୍ତ। କାଖରୁ ଖସିଣ ପ୍ରଭୁ ଭୂମିରେ ଗଡ଼ନ୍ତି, ରୋଦନ୍ତି ଉଚ୍ଚ ସ୍ୱରରେ ବୁକୁ କୋଡ଼ି ହନ୍ତି। ନନ୍ଦ ଯଶୋଦା ସହିତେ ଯେତେ ଗୋପ ନାରୀ, କାହାର ବଚନେ ତୁନି ନୁହନ୍ତି ମୁରାରୀ। ଶୋକରେ ସେ ସକ ସକ ହନ୍ତି ବନମାଳୀ, ଗଗନରୁ ଚାନ୍ଦ ଦିଅ କରନ୍ତି ସେ ଅଳି। ଶୁଣିଣ ରାଧା କୃଷ୍ଣଙ୍କୁ କାଖେ ଧରେ ଆଣି, ଶ୍ରୀମୁଖ ସମାଜି କହେ ଆଶ୍ୱାସନା ବାଣୀ। ନାନା ଚାଟୁ କଥା କହି କରାଇଲା ତୁନି,
निज मंदिर को घेनी गला चक्र पाणी गंध चंदन कर्पूर श्री अंगरे बोली पल्यंकरे विजे कले कृष्ण चंद्रावली नाना कौतुक कथा कुहा कुही हेले मोहन मूर्ति रूप श्रीकृष्ण धइले राधिकारे बसीभूत प्रभु बनमाली लक्ष्मी नारायण किबा एक संगे मिली पल्यंक उपरे पहुड़िले ऋषिकेशी सुखे निद्रा गले पाद मंचाळे सुकेशी अपूर्व मंदिर से कि जानिबार सती माणिक्ୟରେ दीपावली जळई चौकती कांथ मानंके होइछि नाना कारुकम अपूर्व पल्यंके विजे पुरुष उत्तम देवांग झिन बसन तृणामान लंबे नाना मणि रत्न विराजई खंबे खंबे पाटपतनी पड़ुछि से जर उपरे सुबासित फूलमाळ अछि से गृहरे जहिरे श्रीहरि क्रीड़ा करन्ति सतत निमिषके कल्पनारु कोटि कोटि जात गोपी गोविंद क्रीडन्ति जे बण मंदिरे तार रूप महिमा के अबाबनी पारे पल्यंके सोई अछन्ति प्रभु देव हरि पाद मंचाळई धीरे राधिका सुंदरी अनंत सज्जारे विजे किबा भगवान महालक्ष्मी मंचाळन्ति बसिकी चरण तेसन पराए तही पाए दिव्य शोभा मनुष्य होइण मुखे कि कहिबि जीवा मदन मोहन बंशी सिंहस्थान देई निर्भरे सोई अछन्ति जगत गोसाई चाहू चाहू हेला सात घड़ी जे रजनी गोष्ठु चंद्र सेना से दूध भार घेनी कांध परु दूध भार गणारे थोई उठ उठ चंद्रावली बोलिण डाकई गोविंद शोईथिले से राधा चेईथिला गोपाल डाकन्ते राधा चमकी पड़िला श्रीकृष्ण को हलाइण बोलई सुंदरी गोपाल बाहारे डाके कि करी बाहरी दुस्सह संकट आसी पड़िला कमते दुहे नाश हेबा निश्चय तरिबा के मन्ते एमंत भालु गोपाल डाके शुणी पुणी निश्चिंतरे केते निद्रा जाऊ गोपालुणी अनेक दूरु आइली मुत पथ बाही आजी मोहर सकाळु जଳାहार नाही एते बोली चंद्रसेना कोप भर होई उच्च स्वरे डाक दिया तुहाई तुहाई केते भंग डाक डाकी होइला कतुनी सधीरे बोलई तहु चंद्रमा बदनी किंपा एते डाक डाकू कुहाटिया होई उनिद्र थिबारु निदे पड़ी गली सोई ज्येष्ठ भौणी आसीछि आजी आंभपुरे बसी कथबार्ता हेलु आंभे परस्परे तेणु राति बेसी हेला निद नाही मोते किंपाई तुहाई तुम्भे डाक हे मन्ते एही क्षणी तुम्भ डाक कने मो संभाई निदे डाक शुणु अछि हेतु मोर नाही पिता घर को मु जीवी आज जणाइली नेई आसीछि नानी मता हेब बोली भौणी मो शोईछन्ति खटर उपरे भितरे न पशि थाओ तुम्भे जे सेठारे से तुम्भ मिनती लोक अटे देढ़ सासु नहिले बाहारे जाओ आड़ होई बसु चंद्रसेना बोले से गो बाट चाली फुटी पथ श्रमे शोईछन्ति न बोलन्ति उठी दुई दिन क्षुधार्त जे होई अछि मुही एही ठारे अन्न पानी दियो आनी तुही सिक्का सह दूध भार घरे नेई थुओ
ପୟର ପଖାଳିବି ମୁନିର ଆଣିଦିଅ। ଶୁଣିଣ ରାଧା କବାଟ ଦେଲା ତହୁଁ ଫେଇ। ଶିକା ସହ ଦୁଧ ଭାର ଥୋଏ ଘରେ ନେଇ। ମୁଖ ପଖାଳି ଗୁହାଳ ପିଣ୍ଡା ପରେ ବସି। ସୋପକ ଅନ୍ନ ବ୍ୟଞ୍ଜନ ପର୍ଶେ ଶୁଭ୍ର କେଶୀ। ଅଧାମଲ ବଣି ଆଉ ଗୋଟିକା ଯେ ସର। କେବଳ ପଦାର୍ଥ ନାହିଁ ଚନ୍ଦ୍ରସେଣା ଘର। ଅମୃତ ଆହାରେ ଚନ୍ଦ୍ରସେଣା ମନରଞ୍ଜି। ଆଚମନ ସାରିଣ ଯେ ତାମ୍ବୁଳାଦି ଭୁଞ୍ଜି। ଚନ୍ଦ୍ରସେଣା ବୋଲେ ଶୋଇଅଛି ମୁଁ ପିଣ୍ଡାରେ। ଦୁଇ ଭଉଣୀ ତୁମ୍ଭେଲୋ ସୁଅ ନିଶ୍ଚିନ୍ତରେ। ରାଧା ବୋଲେ ଭଉଣୀ ମୋ ରାତ୍ରରେ ନଥିବ। ରାତ୍ର ଏକ ଘଡ଼ି ଥାଉ ମୋତେ ଘେନି ଯିବ। ଗୁଆଳ ବୋଲେ ମୋହର ଘରେ ତ ଭଗିନୀ। ବିନା କେତେ ରହିଥାନ୍ତୁ ଲୋକ ଯିବେ ଘେନି। ଅପାର କାଳରେ ଆମ୍ଭ ଗୃହେ ଆସିଛନ୍ତି। କିପରି ପଠାଇ ଦେବା ତାଙ୍କୁ ରାତାରାତି। ରାଧିକା ବୋଲଇ ତାଙ୍କ ଘରେ ବିଭା କାର୍ଯ୍ୟ। କେମନ୍ତେ ସେ ଆମ୍ଭ ଘରେ ରହିବେ ଟିଆଜ। ତକ୍ଷଣେ ସେ ଯାଉଥିଲେ ଘରକୁ ଲେଉଟି। ବହୁତ କରି ତାହାଙ୍କୁ ରଖାଇଅଛିଟି। କହୁଁ କହୁଁ ଗୁଆଳକୁ ଘୁମ ଯେ ଲାଗିଲା। ପାଛୁଡ଼ା କାନି ପାରିଣ ତହିଁ ନିଦ୍ରା ଗଲା। ମିଛ କଥା କହି ରାଧା ସ୍ୱାମୀଙ୍କୁ ଠକିଲା। ବାଡ଼ି ସୀମ ସ୍ଥାନେ ଦେଇ ଗୋପାଳ ଶୋଇଲା। ରାଧା ମାଧବ ପଲ୍ୟଙ୍କେ ପୁଣି ବିଜେ କଲେ। ହାସ ପରିହାସେ ତହିଁ ରଜନୀ ବଞ୍ଚିଲେ। ରାତ୍ର ଘଡ଼ି ଏକ ଥାଉଁ ତ୍ରିଦଶର ସାଇଁ। ବାହାରେ ବାହାରେ ଗୋଷ୍ଠେ ବିଜେ କଲେ ଯାଇ। ଏ ସମୟେ ରାତ୍ର ଗୋଟି ହୋଇଲା ପ୍ରଭାତ। ଯେ ଯାହାର ନିତ୍ୟ କର୍ମେ ଲାଗିଲେ ସମସ୍ତ। ଦେବଆଳ ମାନଙ୍କରେ ଶଙ୍ଖ ଧ୍ୱନି ହେଲା। ରାତି ଥାଉଁ ଚନ୍ଦ୍ରସେଣା ଗୋଷ୍ଠେ ପୁଣି ଗଲା। ଅନ୍ୟାନ୍ୟ ଗୋପାଳ ମାନେ ନିଦ୍ରା ପରିହରି। ଖୁଣ୍ଟରେ ବାନ୍ଧନ୍ତି ନେଇ ଗାଈ ଯେ ବାଛୁରୀ। ଅପ୍ରମିତ ବରଡ଼ିଆ ଧେନୁ ବଛା ଗାଈ। ଗୋମାତା କୁଟୁମ୍ବ କେତେ କଳନା ନ ଯାଇ। କହିଲେ ଯେ ନ ସରଇ ଶବ୍ଦ ପ୍ରମାଣ। ଶଙ୍ଖ ପଦ୍ମ ନିଧି ଜହିଁ ବିଜେ ନାରାୟଣ। ବିଷ୍ଣୁ ତେଜ ଲାଗି ସର୍ବେ ବଳେ ବଳବନ୍ତ। ଧନ ଧାନ୍ୟ ଲକ୍ଷ୍ମୀ ପୁଣି ଅଛି ଅପ୍ରମିତ। ବିଷ୍ଣୁ ତେଜ ଲାଗି ତହିଁ ସର୍ବେ ତେଜମୟେ। ଦେବାସୁରଙ୍କୁ ତାଙ୍କର ତିଳେ ନାହିଁ ଭୟେ। ଶୁଣ ପରୀକ୍ଷିତ ରାଜା ବଦୟନ୍ତୀ ଜ୍ୟୋତି। ଏ ଅଟେ ଶ୍ରୀ ଭାଗବତ ପୁଣ୍ୟମୟ କୀର୍ତ୍ତି। ଇଦಂ ଦଶମ ସ୍କନ୍ଧର ପବିତ୍ର ଚରିତ। ଶୁଣି ଶୁଣାଇବା ପ୍ରାଣୀ ହୋଇବେ ମୁକତ। ଜୟ ଜୟ ମାୟାଧର ଅନନ୍ତ ମୂରତି। ତୋ ମହିମା ବନିବାକୁ କାହାର ଶକତି। ଜନ୍ମରୁ ମୂରୁଖ ମୁହିଁ ନାହିଁ ମୋର ଜ୍ଞାନ। ହରିବଂଶ ଲେଖିବାକୁ ମୁଁ ନୁହେଁ ଭାଜନ। କିଞ୍ଚିତ ସୁଦୟା ମୋତେ କର ପିତ ବାସ। ମୁଁ ଦିନ ଅଚ୍ୟୁତ ତବ ଦାସର ଯେ ଦାସ। ନନ୍ଦର ଇନ୍ଦ୍ର ପୂଜା ଓ ଶ୍ରୀକୃଷ୍ଣଙ୍କର ମନ୍ଦରଗିରି ଧାରଣ। ଶୁକ ମୁନି ଚରଣରେ ଲଗାଇଣ ଲୟ। ବିନୟରେ ପୁଛା କଲେ ପରୀକ୍ଷିତ ରାୟ। ହେ ମୁନି କହିବା ମୋତେ ଶ୍ରୀହରି ଚରିତ। ତଦପରେ କିସ କୃତ୍ୟ କଲେ ଗୋପୀନାଥ। ତାହା ସଂକ୍ଷେପି କହିବା ହେ ତପୋଧନ। ଏତେ ବୋଲି ଚରଣରେ ନମେ ପୁନ ପୁନ। ରାଜାର ଭକ୍ତିରେ ବଶ ହୋଇ ଶୁକ ମୁନି। ବୋଲନ୍ତି ଶୁଣି ମା ଏବେ ନୃପ ଶିରୋମଣି। ଏଥୁ ଅନନ୍ତରେ କେତେ ଦିନ ହେଲା ଶେଷ। ନନ୍ଦ ଇନ୍ଦ୍ରୋତ୍ସବ ଯାତ୍ରା ପଡ଼େ ସିଂହ ମାସ। ଭାଦ୍ରବ ଶୁକ୍ଳ ଦ୍ୱାଦଶୀ ତିଥି ବୁଧବାର।
ଶ୍ରବଣା ନକ୍ଷତ୍ର ଜାଣ ଅଟେ ସେ ଦିନର। ବାଣିଜ୍ୟ ନାମେ କରଣ ବିଷ୍ଣୁ ଯେ ଯୋଗ। ସଂକ୍ରାନ୍ତିକୁ 18 ଦିବସ ଯେ ଭୋଗ। ସେହି ଦିନ ଇନ୍ଦ୍ର ପୂଜା କରନ୍ତି ଗୋପରେ। ମଣ୍ଡିଲେ ମଣ୍ଡପ ମାନ ମିଳି ଯେ ଯାହାରେ। ତଳେ ସୁକଳ ବସନ ପାଡ଼ିଲେ ପାଏଡ଼ା। ହାଟ ବାଟରେ ଦେଲେ ଚନ୍ଦନର ଛେରା। ଦେଶେ ଦେଶେ ନିମନ୍ତ୍ରଣ ଦେଲେ ପଠାଇ। ବନ୍ଧୁ ବାନ୍ଧବ ମାନଙ୍କୁ ଗୁଆ ଚାଳି ଦେଇ। ବ୍ରାହ୍ମଣ କ୍ଷତ୍ରିୟ ବୈଶ୍ୟ ଶୂଦ୍ର ଚାରି ଜାତି। ଯାହା ଦେଖିବା ପାଇଁ କି ସକଳେ ଆସନ୍ତି। ଦେବାଙ୍ଗ ବସନ ମାନ ପିନ୍ଧି ନର ନାରୀ। ବଜାନ୍ତି କଡ଼ା ମର୍ଦ୍ଦଳ ଘୁମୁରା କାହାଳି। ଟମକ ନିଶାଣ ବାଦ୍ୟେ ଚମକଇ ପୁର। ଶଙ୍ଖ ମହୁରୀ ଚାଙ୍ଗୁ ଯେ ବାଜେ ଘୋର ତର। ଘଣ୍ଟା ବୀର ତୁର ବାଦ୍ୟ ଉଛୁଳେ ଆକାଶ। ମୁରଲି ମର୍ଦ୍ଦଳ ଆଦି ବାଜେ ବିଜି ଘୋଷ। ହାଟୁଆ ମାନେ ବସିଲେ ପସରା ସଜାଡ଼ି। କର୍ପୂର କସ୍ତୁରୀ ବିକା ହୁଏ ଧାଡ଼ି ଧାଡ଼ି। ମିଷ୍ଟାନ୍ନ ସାମଗ୍ରୀ ମାନ ବିକନ୍ତି ଯେ ଥୋକେ। ଗଜା ମୁଆଁଲିଆ ଚଣା କିଏ ବସି ବିକେ। କଟିରେ ଘଣ୍ଟ ଘାଗୁଡ଼ି ଆନନ୍ଦେ କେ ବାନ୍ଧି। ନେତର ପତନୀ ମାନେ ଯତନେ କେ ପିନ୍ଧି। ନାଚନ୍ତି ଖେମଟା ନାଟ ଗୀତ ଗାଇ ରଙ୍ଗେ। ସ୍ତ୍ରୀ ପୁରୁଷ ମିଳିଲେ ତହିଁ ଏକ ସଙ୍ଗେ। ସ୍ୱଦେଶୀ ବିଦେଶୀ ବୋଲି ନଗଲେ ବାରଣ। ଜଣ ଜଣ କେ ଯେ ବେଶ ଏକୁଆର କେଣ। ଅପ୍ରମିତ ଇନ୍ଦ୍ରୋତ୍ସବ ଗୋପପୁରେ କରି। ଧାମନ୍ତି ନର ନାରୀଏ ଉବୁରା ଉବୁରି। ନୃତ୍ୟ ଗୀତ କୌତୁକ ଦେଖାନ୍ତି ସକଳେ। ଏକ ମନ ହୋଇ ସର୍ବେ ମାତି କୁତୁହଳେ। ଏଥୁ ଅନନ୍ତରେ ବେଳ 5 ଘଡ଼ି ହେଲା। ଉତ୍ତମ ବେଳାଏ ବୋଲି ଜ୍ୟୋତିଷ କହିଲା। ଗମ୍ଭୀରି ଭିତରେ ନନ୍ଦ ପଶିଲା ଝସାଇ। ସୁବର୍ଣ୍ଣର ସିଂହାସନ ଉତ୍ତମେ ସଜାଇ। ତାପରେ ସୁବର୍ଣ୍ଣ ଇନ୍ଦ୍ର ପ୍ରତିମା ବସାଏ। ଐରାବତେ ଚଢ଼ିଛନ୍ତି ବଜ୍ର କରେ ଶହେ। ଏମନ୍ତ ଦେବତାନନ୍ଦ ସିଂହାସନେ ସ୍ଥାପି। ଧୂପ ଦୀପ ନୈବେଦ୍ୟ ପୂଜଇ ନିରପି। ଯାଇ ଜୁଇ ମରୁଆ ଯେ ସେବତୀ ବକୁଳେ। ଉତ୍ତମ ହାର ଗୁନ୍ଥିଣ ଦିଏ ନେଇ ଗଳେ। ଇକ୍ଷୁ ପଇଡ଼ ମିଷ୍ଟାନ୍ନ ଖଣ୍ଡ ଗଜା ପଣା। ଦହି ଦୁଧ ଗୋଟିକା ଯେ ଏକୁ ଏକ ଜିଣା। ଭକତିରେ ମନ୍ତ୍ର ପଢ଼ି ନେଇ ସମର୍ପଇ। ବିନୟେ ସାଷ୍ଟାଙ୍ଗ ହୋଇ ପ୍ରଣାମ କରଇ। ଉଦଣ୍ଡ ଲକ୍ଷେ ଯେ 2 ଲକ୍ଷ ପାଟ ଛତ୍ରୀ। ଝିନ ବାସ ଚଉପାଶେ ଲମ୍ବେ ପନ୍ତି ପନ୍ତି। ନନ୍ଦ ମନ୍ଦିରରେ ଇନ୍ଦ୍ର ଉତ୍ସବ ଯେ କରି। ପ୍ରତ୍ୟକ୍ଷେ ପୂଜା ଘେନନ୍ତି ତହିଁ ବଜ୍ରଧାରୀ। ମନେ ବାଞ୍ଛା କରି ଯାହା ପ୍ରାପ୍ତ ହୋଇ ସର୍ବ। ରାମକୃଷ୍ଣ ଥାନ୍ତେଣ କିସ ଅପୂରୁବ। ସହସ୍ର ପାଦେ କମଳା ଯହିଁ ବିଜେ କରି। ଗୁଣେ ବ୍ୟୟ କଲେ ଦ୍ରବ୍ୟ ସତେ ଗୁଣେ ପୁରୀ। ଏମନ୍ତ ପ୍ରକାରେ ନନ୍ଦ ପୂଜଇ ଦେବତା। କାଳନ୍ଦୀ କୂଳରେ କୃଷ୍ଣ ପାଇଲେ ସେ ବାର୍ତ୍ତା। ନାନା ରଙ୍ଗ ଖେଳ ମାନ ଛାଡ଼ି ଦେବ ହରି। ଘରକୁ ବୋଲି ଧାଇଁଲେ ଅତି ବେଗ କରି। ଝାଳରେ ତ୍ରିପଣ୍ଡ ଅଙ୍ଗ ଲାଳେ ଜର ଜର। ନିଶ୍ୱାସ ବହଇ ତାଙ୍କ ହଇଣ ପ୍ରଖର। ଧାତିକାରେ ପଶିଲେ ସେ ଘର ମଧ୍ୟେ ପେଲି। ଗମ୍ଭୀରି ଘରେ ପଶିଲେ ପୂଜା ସ୍ଥାନେ ବୋଲି। ଯେ ବଣ ସ୍ଥାନରେ ନନ୍ଦ ଇନ୍ଦ୍ର କରେ ପୂଜା। ସେଠାରେ ଯାଇ ପ୍ରବେଶ ପ୍ରଭୁ ଦେବ ରାଜା। ମାତାଙ୍କର ବଦନକୁ ଚାହିଁ ଅବଲୀଳେ। ଦର୍ହସିତେ ବସିଲେ ଯାଇ ନନ୍ଦ କୋଳେ। ପିତା ଦାଢ଼ିକ ଧରି ପୁଛା କରନ୍ତି ରମେଣ। ଭୋ ପିତାମ୍ଭର ଘରେ ଉତ୍ସବ କିସ।
गंध चंदन कस्तूरी चतुसम आदि किंपाई थोइछ पिता एठारे संपादी इक्षु पड़े गजा जे खंड द्रक्षा जे फल सरल बणी गोटिका दिए सकल छेना मंडा ओधाम जे नारंग कदली एते द्रव्य अछि तात किंपा भଳି भଳି एसबु पदार्थ मान किए से खाइब मंत्र पढ़ी पूजा कर बसी केउ देव गोविंद वचन शुणी बोइले कनंद आंभर इंद्र देवता पूजु देव इंद्र सावधान होई शुण बाबू ऋषिकेश इंद्र देवता महिमा अटई विशेष ए पूजारे बहु लक्ष्मी हेला गोपपुरे जाबत सुख भुंजिले मुयांक कृपारे एहांक हेतु गगनु बरसई जल यांक जोगु पूजुछि सिना शस्य फल एहांक हेतुरु गाई माने तृण खाई एहांकर प्रसादरे सुस्त सिना मही एहांक प्रसादे व्याघ्र भय नाही बने गाभिए अनेक दुग्ध दियंती तो समने ग्रह पीड़ा रोग आदि अरिष्ट उत्पात एहांकर हेतु सिना सबु हुए हत आबर बचन शुण बाबू भावग्राही एहांकु पूजी तुम्भंकु पुत्र करी पाई तुम्भे बेही ठारे प्रणाम को कर साष्टांगे न मिले देबे अभय वर पितांकर वचन को शुणी लक्ष्मीपति टह टह होई बसी करताली दियंती क्षणे तुनी होई पुणी भणी देव राजा भोपिताए रूपे केन्हे हुए देव पूजा देवता काहीं एकेत भोग मान पाई फूल चंदन नैवेद्य अछि थुआ होई अदृश्य देवता तार नाही पाद कर कि रूपे खाइब एते पदार्थ पियर एते सुजोग मुही छाड़िबि के मन्ते किछि न विचारी पिता पूजा कर मते एते बोलिण स्वामी जे हेले हस हस नंद कोलरु खसिण पड़िले रमेश सुवर्ण इंद्र प्रतिमा देले फोपड़ाई आपे खटोली उपरे बसिले कजाई भोपियर मोते पूज बोलिण डाकंती जेते उपकरण ता श्रद्धारे भुंजंती थोके उपहार द्रव्य कुढ़ कुढ़ करी संघ शिशुଙ୍କୁ दियंती नाम मान धरी एपरी करम जहु कले देवराए देखी नंद राजा कला मने बड़ भये स्तंभीभूते रहे नेत्रु बहे अश्रु जल निश्चय नाश हेला गोप नगर सकल ए महादुष्ट तनय भांगे देव पूजा वार्ता पाइले दंडीब निश्चय देव राजा देवता ब्राह्मण आउ ऋषि ब्रह्मचारी एहांकु न मानिले तो आयु थाऊ मरी बेनी पुत्र पाइली मु अति वृद्ध काले एही कि मोते प्राप्त नही बबा ढाळे गौड़ बाउड़ आंभे हाउड़ बोलाऊ आबर विशेषे आंभे दांडरे न थाऊ बनस्ते थाऊ न जाणु किस पाप पुण्य पामरहीन जाति जे प्रकृति तो सान विशेष कंस राजार निजोग जोगाऊ प्रत्यह सहस्रे भार दूध दही देऊ पाट छत्र दंड मान समस्त आकट गौड़ंक परे ईर्षा बहई पापिष्ठ एमंत विचारी नंद कोपे डाक दियंती पुत्रर चरित्र आसी देख जसवंती गोपपुर संपद तो गला कृष्ण जोगे शुणी करी जसवंती धाए अति बेगे माउसी पिउसी खुड़े जे मऊलाणी उबुरा उबुरी होई धामंती तरुणी
ଦେଖିଲେ କୃଷ୍ଣ ବସିଛି ଖଟୁଲି କି ମାଡ଼ି, ସୁବର୍ଣ୍ଣ ପ୍ରତିମା ଖଣ୍ଡେ ଦୂରେ ଅଛି ପଡ଼ି। ତା ଦେଖି ମନରେ ଶଙ୍କା ଲାଗେ ଯେ ଯାହାରେ, ପ୍ରତିମା ପଡ଼ିଛି ତାକୁ ଦେଖିଲେ ଦୁଆରେ। ଅନୀତି କଥା ଯହିଁ ସେ ଦେଖିଲେ ନୟନେ, ଘର ଛାଡ଼ି ପଳାଇବା ଭାଳିଲେ କମନେ। ସମସ୍ତେ ବୋଇଲେ ହେଲା ଆସି ଏବେ ମନ୍ଦ, ନିଶ୍ଚୟ ବିନାଶ ହେବ ଏ ଗୋପ ନରେନ୍ଦ୍ର। ପାମରୀ ଯଶୋବନ୍ତୀ ଯେ ଅଟେ ବଡ଼ ନଷ୍ଟି, ଦୁଷ୍ଟ ପୁତ୍ର ଜାତ କରି ଅର୍ଜିଲା ଅରିଷ୍ଟି। ଅଳପ କଥା କି ଆର କହୁଁ ନ ସରଇ, ଏପରି ଦୁଷ୍ଟ ତନୟ ଗୋପପୁରେ ନାହିଁ। ଜନ୍ମ ହେଲା ଦିନୁ ହେଲା ରାଜାଙ୍କ ଦୋରେହା, ତେଣୁ ବିଧାତା କି ଆଣି ଘଟାଇଲା ଏହା। ପ୍ରଥମେ ଅନ୍ତୁଡ଼ି ଶାଳେ ସ୍ତ୍ରୀଏ ମାଇଲା, ଷଣ୍ଢାସ କଟା ଦୈତ୍ୟ ଛଟକେ ନାସିଲା। ବଛା ବକା ଦୈତ୍ୟଙ୍କୁ ମାଇଲା ବନରେ, ଆବର ଜନ୍ତୁଙ୍କୁ ହତ୍ୟା କେହୁ କହିପାରେ। ପିଢ଼ାମାନ କଣା କରି ପଶି ଘରେ ଘରେ, ଶିକାରୁ ଦୁଧ ଲବଣୀ ମାନ ଚୋରି କଲେ। ହାଟ ବସାଣ ଘାଟ ସେ ମାଗ ଇତରକେ, ୟା ପରି ନିର୍ଲଜ ଶିଶୁ ନାହିଁ ତିନି ଲୋକେ। ଗୁରୁ ଗୌରବୀ ଏହାର କିଛି ମାତ୍ର ନାହିଁ, ଏ ଗୋପ ନଗ୍ରକୁ ଏତ କଣ୍ଟା ହୋଇ ଛଇଁ। ଅବଶ୍ୟ ନାଶ ଏଥର ହୋଇବ ପାପିଷ୍ଟ, କେତେ କେତେ ଆପଦରୁ ମେଣ୍ଟିଲା ଏ ଦୁଷ୍ଟ। କାଳିଅ ନାଗକୁ ବଳେ ଘଉଡ଼ିଣ ଦେଲା, ବସ୍ତ୍ର ଆୟ ଅଳଙ୍କାର ଚୋରି କରିଥିଲା। ରକ୍ତ ମାଂସ ଦେହ ବହି କେତେ ସହିବା, ରାମକୃଷ୍ଣ ଲାଗି ଗୋପପୁର ଛାଡ଼ି ଯିବା। ଏହି ରୂପେ ବ୍ୟାକୁଳିତ ଗୋପେ ନର ନାରୀ, ମାୟାବୀର ଚିଲେ ତହିଁ ପ୍ରଭୁ ଦଇତ୍ୟାରୀ। ଅତି ଅଗୋଚର ଅଟେ ଯାହାଙ୍କ ମହିମା, ବ୍ରହ୍ମା ପୁରନ୍ଦର ହର ନ ଜାଣନ୍ତି ଉମା। ଯକ୍ଷ ରକ୍ଷ ଗନ୍ଧର୍ବଙ୍କୁ ଜଣା ଜାନୁ ହଇଁ, ଛାଉ ଗଉଡ଼େ ସେ ମାୟା ଜାଣିବେ ବା କାହିଁ। କାଦମ୍ବରୀ ପାନେ ସର୍ବ ହେଲେ ଉନ୍ମନା, ମୂଢ଼ ଗୋପାଳ ବୋଇଲେ କି କରୁ ଯେ କହ୍ନା। କେବଣ ଗୋପାଳ ଭୁଜ ଧରି ଓଟାରନ୍ତି, କେବଣ ଗୁଆଳ ଯାଇ କୃଷ୍ଣେ ପେଲି ଦିଅନ୍ତି। ଏସନକ କୃତ୍ୟମାନ କରନ୍ତି ଗୋପାଳ, ଦୁଃଖେ ତାଙ୍କର ନୟନୁ ବହିଯାଏ ଜଳ। ସବୁଙ୍କରି ମନ କଥା ଜାଣି ଜଗ ଜ୍ୟୋତି, ସିଂହାସନ ପରେ ଧଇଲେ କ ବିଶ୍ୱମୂର୍ତ୍ତି। ଯେ ବଣ ରୂପକୁ ଚିନ୍ତୁଥାନ୍ତି ଯୋଗୀମାନେ, ଅପୂର୍ବ ରୂପ ପ୍ରକାଶ କଲେ ତତ୍କ୍ଷଣେ। ଶଙ୍ଖ ଚକ୍ର ଗଦା ପଦ୍ମ ଶହେ ଚାରି ହସ୍ତ, ପାଶ ଅଙ୍କୁଶ କରରେ ଶୋଭା ଅତିଅନ୍ତ। ସୁବର୍ଣ୍ଣ ପରାଏ ତନୁ ଦିଶେ ଦାଉ ଦାଉ, ବେନି କନରେ କୁଣ୍ଡଳ ଶୋଭା କେବା କହୁ। ବିଦ ମୁଦ୍ରିକା କଙ୍କଣ ବଳୟ ବାହୁଟି, ମଣି ମାଣିକ୍ୟ ଅଙ୍ଗରେ ରାଜେ କୋଟି କୋଟି। ଶିର ଉପରେ ମୁକୁଟ ସପ୍ତମଣି ଶିଖା, ଅତି ସୁନ୍ଦର ଦିଶଇ ପାଦ ପଦ୍ମ ରେଖା। କଟି ତଟରେ ମେଖଳା ଝିନ ବାସ ସାଜେ, ଧଇଲେ ବୈକୁଣ୍ଠ ନାଥ ରୂପ ଦେବରାଜେ। ନବରତ୍ନ ସିଂହାସନେ ହଂସୁଲିତ ପଡ଼ି, ପଦ୍ମାସନେ ବସିଲେ କବନ୍ଧ ମୁଦ୍ରା ଭିଡ଼ି। ବାମ ପାଶରେ ଶାରଦା ଦକ୍ଷେ କମଳିନୀ, ଜାଜଲ୍ୟମାନ ଦିଶନ୍ତି ତେଜେ ଚକ୍ର ପାଣି। କରପତ୍ର ଯୋଡ଼ି ଆଗେ ଖଗେଶ୍ୱର ଉଭା, ଜଗତ ବନ୍ଦନ ନାଥ ପାଉଛନ୍ତି ଶୋଭା। ମହକି ଉଠେ ଚନ୍ଦନ କର୍ପୂର ସୁବାସ, ମତ ଭରେ ଭୃଙ୍ଗ ଗଣେ ଉଡ଼ି ଚଉପାଶ। ବ୍ରହ୍ମା ହରି ଯେ ରୂପକୁ ପାଇହନ୍ତି ମୋକ୍ଷ, ଗୋପ ଗୁଆଳେ ସେ ରୂପ ଦେଖିଲେ ପ୍ରତ୍ୟକ୍ଷ। କହୁ କହୁ ସବୁ ଚିତ ମୋହିଲେ ଶ୍ରୀହରି, ଦେଖି କରି ମୋହମାନ ଗୋପ ନର ନାରୀ। ଇନ୍ଦ୍ର ପୂଜା ଅର୍ଘ୍ୟ ସବୁ ଧରି ନାରୀ କରେ,
श्रीकृष्ण को बंधाइले अति आनंदरे दुर्बा अक्षत तंडुल धरी जे जाहारे घंटा धूप मान दियंती संतोष चित्तरे हुलहुली शब्दरे नाना गीत गाई गोविंदଙ୍କ शिरे अर्घ्य बंदावंती नेई आहो प्राणनाथ बोली आलटके बिंचे मणिमा बोली पाणी केहू सिंचे थके पाएड़ा पाड़ीण करी पुष्प वृष्टि अतिशय शोभा पाए चराचर सृष्टि नग्र नर नारी माने सकले मोहित जे जहा मते संतोषे पूजंती अच्युत पाठ पठन जे मंत्र स्तुति स्तोत्र आदि सहस्र दंड प्रणाम कले यथा विधि धन्य गोप नगर लोके तप कले काहि मानव होई पूजंती देव भावग्राही हस्ते पुणी अर्घ्य बंदाइले विद्यमाने खंड क्षीर पंचामृत भुंजाई जतने जे बण नाम धरन्ते सर्व पाप क्षये पुरुषंकर उत्तम प्रभु देवराये ब्रह्मलोक परिजन्ते विकासे जा ज्योति कोटि कंदर्प स्वरूप दैत्य हंता मूर्ति साक्षातरे तांक संगे कथाबार्ता हंती एथिरु अधिक भाग्य छई कि खीति सुक मुनि बोइले को आहे नृपमणि विष्णु बाल लीला एत अपूर्व कहानी एथु अनंतरे तहु केते बेळ जाए पुणी समस्तंकु भ्रम कले देवराए अंतर्जामी नारायण विरचिले माया क्षणके धइले बाल गोपालर काया सिंहासन परे बसी टह टह हसी बेळु बेळ आनु आन रूप ब्रह्म राशि कंठ तटे शोभा पाए मुकुतार माळ बाहुरे बाहुटी शिर परे दिव्य चूल बाल गोपाल स्वरूप धइले मोहन सर्वे बस हेले देखी से पद्मलोचन नंद को चाही बोलंती प्रभु देवराय कि कथा विचार कर बसी पिता आहे अदृश्य देवता काहीं भोग को खाइब अभय वर काहू बासेहु पुणी देव वृथा कथारे भाळेणी न कर हे तात गोपनग्रे रही थाओ होइण निश्चिंत ए रूपे कही श्रीहरि आनंद बदन चारि पाखे घेरी छंती गोपाल नंदन सोन प्रतिमा पड़ी तही खंड दूरे देखी भय कले पुणी सर्वनारी नरे प्रत्यक्षरे गोपी माने जहा देखुथिले गोविंदंकर मायारे सबु पासरिले नंद बोले बेनी पुत्र प्रभु देले आणी नाना उपद्रव काहू घटाए पुणी विशेष देखी न पारे आंभंकु तो कंस बारंबार पठाउछि एठाकु राक्षस इंद्र पूजारे सकल रिष्ट सीना जाए ताहा एबे भांगी देला ए दुष्ट तनये देवतांकु निंदा कले बल जाई नाश रौरव नरकरे पड़े सहस्र बरस ब्राह्मणंकु निंदा कले कुल क्षय हुए भगवत निंदा कले अहि नरके जाए राजा निंदा कले पुणी हंती शिरछेद अपमृत्यु लभंती जे निंदा कले वेद माता निंदा कले प्राणी हंती जन्म रोगी पिता निंदा कले प्राणी हुए सर्प भोगी गुरु निंदा कले प्राणी हुए विद्यानाश कुल निंदा कले लागे अपमृत्यु दोष शास्त्र निंदा कले जान चक्षु हुए अंध जप निंदा कले प्राणी सिरी हुए मंद भारी जाकु निंदा कले नपुंसक होंती जन्म जन्मांतरे सुख से हु न पांती गुरु निंदा कले हुए अत्यंत दरिद्र गुण निंदा कले निश्चय नाश जाए कंध
एबे मोर पुत्र निंदा कला देवतांकु किए संभाळिब आजी ए गोपलोकंकु। नंद वचने बोलंती देवी जशवंती देवताए बाळकर दोष न धरंती। माछी बाळुत कुमर आबर मंजारी वेद शास्त्र मते दोष एहांक न धरी। एथकु चिंता तुम्भे तो न करहो मन आन जोगाड़ भी आई पूज भगवान। देवींक आगरे देवा नेई छाग बळी ईश्वरंक शिरे शस्त्र कुंभ नेई ढाली। ब्राह्मणे भोजन देई तोष कराइबा चंडी अपराजिता दुर्गा पासे चढ़ाइबा। तेबे ग्रह शांति हे वरिष्ठ जे खंडीब एथकु मनरे तुम्भे अन्यथा न भाव। एथु अनंतरे देवी पुत्र काखे घेनी भितरे विजय कले नंदर घरणी। भांगिबारु महाजात्रा कले सर्वे भीति सकल गोपी गोपाळे जे झापुर जानती। विदेशी स्वदेशी लोके जेते थिले पूरी वीर समनरे सर्वे गले तहु फेरी। एथु अनंतरे सुख राजा मुख चाही बोलंती हे पुण्य आत्मा शुण मन देई। इंद्र पूजा जेते बेले भांगिले श्रीहरि गंधर्वे गले से कथा मान देखी करी। सुधर्मा सभारे विजय देव सुरपति 33 कोटि देवता तही बसी छंती। तार बार नक्षत्रादि जोगादि करण किन्नर विद्याधर जे रही छंती पूर्ण। राहु केतु शनि शुक्र बुधर सहिते इंद्र देवता पासरे छंती जे झामते। देव ऋषि राज ऋषि ब्रह्मर्षि सकल समन कुबेर आदि छंती दिगपाल। आवर्तक संवर्तक द्रोण जे पुष्कर हुतासन नैरत ईशान्य आबर। रंभा उर्वशी मेनका उत्तिलोत्तमा 64 कोटि विद्याधरी जे उत्तमा। 96 कोटि पुणी गंधर्व गण 80 कोटि किन्नर जे सिद्धादिचारण। ऐरावत गज उच्चे श्रवाहय सर्वे उभा होइछंती आस्थान तलर। ए समय रे गंधर्वे मिलिले कजाई बोइले मंचर बाणी शुणिबा गोसाई। भोदेव जमुना कूले अछि जेउ ग्राम गोमतगिरी निकटे गोपपुर नाम। 9 लक्ष गोप तही करंती बसती नंद नामे गौड़ जे ग्रामे अधिपति। तार कान्ह संकर्षण नामे बेनी बड़ा बड़ाई दुष्ट जे बेनी अति अनर्गला। गोपालंक संगे नंद अछंती उचबे इंद्र पूजा करुथिला बसी संभरबे। शुद्ध सुवर्णर मूर्ति खटुली रे थोई संतोषरे पूजा कले धूप दीप देई। कन्हाई बोली से पुत्र भारी शैतान आपणे से पूजा गोटी करिला भगन। खटुली उपरे बसी भोग को खाइला सुवर्ण प्रतिमा गोटी फोपाड़ी न देला। साक्षाते देखी अइलु नाही एथे मिथ्या जाहा करिबार कर आहे महारथा। शुणी करी सचिपति क्रोधे प्रज्वलित हस्तरे वज्र धरिण बोलो ये मंत। निश्चय गोपनगर आजि विध्वंसीबी नंद पुअर दिमाक केते मु बुझीबी। कि बोली मोहर पूजा भांगिला से दुष्ट बारण न कला किंपा से नंद पापिष्ठ। 33 कोटि देवंक परे मु देवता मो पूजा भांगिबा पाई काहार क्षमता। एही वज्रे गोपाल मानंको नासीबी केउ बाप रखिबता नयने देखिबी। एते बोली मेघ गणे राई वज्रधर क्रोधरे बोलई भांग से गोपनगर। मुसळ प्रमाणे तही पाणी बरसीब एक गोटी घर तही जे परी नथिब। घड़घड़ी चढ़ चढ़ी मारिब निरते अविच्छिन्ने बरसीब पत्थर सहिते। 49 पवन को पुणी बोले राई गोपनगर उजाड़ मेघ संगे थाई। प्रचंड पवन तुम्भे बड़ विकटाळी भाजी गोपनगर जाक करी एक स्थली। कालांतर ताक्ष घोर स्वरूपी प्रचंड विश्वरूपी महारूपी आउ लोह दंड। बेताल भैरव आदि 18 सेना मेघंक साहाय्यकारी अटंती एकीना।
इंद्रंकर आज्ञा पाई हेले सर्वे सज नगर उजाड़ू बोली करती पहीज उठिले मेघ माने सेना सैन्य घेनी महाघोर घोर जने उछोले मेदिनी घन घन झट झट बिजोली मारई अणचाश पवन जेता संगे बहई दिवसरे अंधकार दिशे दश दिश एका बेले पृथ्वी को करिबे विनाश घू घू शब्द से शुभे विकराल बरसंती अहर्निशि पाणी शालशील चढ़ चढ़ी वज्र सुचिता परे निर्घात दल दल वसुंधरा ब्रह्मांड कंपित महाप्रलय पराए वर्षे जलधारा सागर समाने देखा जाए वसुंधरा बेलकु बेल जे मेघ बरस छाटी घड़घड़ी रे महिकी पड़ी बले उठी घड़ीक भितरे गोपनग्र हेला ध्वंस मेढ़ मंडप अटाली सबु गले नाश नवलक्ष गृह सबु होई गला क्षय निमग्न होइले कीट पतंग समूहे गाई गोरु जीव जंतु जेते मनुष्य भयंकर बरसारे सर्वे पाई ह्रास चड़क वज्र सूचिरे केहू पड़ी महला कांथ बाड़ भांगी जाई के छोटा होइला केहू पवन रे उड़ी पड़े खंड दूरे वृक्ष भांगी न पड़िला काहार उपरे रोम टांकुरे काहारी सीते कंपे काय बिहि सुमरई केहू पाई महाभय बिकले माता पिता को केहू सुमरई कर चरण छंदी के दुहाटी कांदई कुहाटी कांदई वृक्षर उहाड़े लुचे के जीवन भये छाटी पिटी पड़ाए के पछकु न चाहे पुत्र को उपेक्षी चली जाती माता पिता प्रियवती पत्नी तेजी पड़ाए भरता धन कुटुंब भारी जा सबु कले तेजा ओदा वस्त्र पिंधि के बा कला भूमि सज्जा बत्सांत घेनिण गाबे पड़ाती आकुले धैर्यवंत जाइण कृष्ण पासे मिले के बोलो इना मते धर धर कीना के बोले ठारे पड़ी मली मुही सीना के बोले नानी मोहर केउ आड़े गलु के बोले आंभे समस्ते आज निश्चय महलु के बोले बाप मोहर केउ आड़े गला के बोले शिशु कुमार मोहर मरिला के बोले कहा आगरे कहबा ए कथा ए विपदे साहा हुओ भो धर्म देवता गोविंदଙ୍କ मुख चाहि बोलंती जे नंद बाबू तोहर जोगरु हेला सिना मंद इंद्र पूजा न करंतु तुझे बे भगन किंपा पड़ंता बाबू रे सनक सण अज्ञानपण तु हित कलु देव हरि तोर जोगु नाश गला सिना गोपपुरी संपद तो नाश गला आंभर करम देव इंद्र कोपकु के नही बटी क्षम प्राण विकले गोपाळे हेले कमेली धर्म सुमरिण सर्वे पाड़िले बोवाली देख देख विश्रांत बरसा बरसे क्षणे शांत नही करी पुणी माड़ी आसे गृह ग्राम भांगी गला रही बात काहि जला नब हेला सबु तिले स्थान नाही पर्वत शिखरे पानी लागी नुहे तुष्टि बेलकु बेल एबे तो करे घोर वृष्टि रजनी दिवस किछि न हुई बारी कागे कथा जाई करी बागुहारी एही रूपे कथबार्ता होइन गोपाळे रामकृष्ण पास को गले तत्काले गोपाळुणी विकल कही तके पारी उच्च स्वर रे रोदंती रख देव हरि ए तुम्भ देखन्ते आम्भे पाइलु जे दुख ए विपदु रक्षा कर आहे पद्म मुख दुस्तर बरसाए त न पारु जे सही तुम्भ बिना रक्षा करता आम्भ के नाही केहू गोपाळे अनाई कृष्ण दिए गाली इंद्र पूजा भांगिए हा कलु बनमाली गो ब्राह्मण बाल स्त्री जेते गले नाश तो तेरे लागिला जान एही हत्या दोष
ଅଜ୍ଞାନ ବାଳୁତ ଏ ଯେ ବାଲ୍ୟକାଳୁ ମନ୍ଦ ଯେଣେ ଯିବ ତେଣେ ୟାର ଲାଗିଥାଏ ଦ୍ୱନ୍ଦ ଏହା ଯୋଗୁ ମଲୁ ଆମ୍ଭେ ସକଳ ଗୋପାଳ ଗୋପନଗ୍ରେ ଜନମିଲା କାହୁଁ ଆସି କାଳ ଶୁଣ ପରୀକ୍ଷ ରାଜନ ବଦୟନ୍ତି ଯତି ସମସ୍ତଙ୍କର ବିକଳ ଦେଖି ଯଦୁପତି ଅନ୍ତର୍ଯ୍ୟାମୀ ନାରାୟଣ ବିଚାରନ୍ତି ମନେ ସଚିପତିର ଗରବ ଭାଙ୍ଗିବି ଏ କ୍ଷଣେ। ଶ୍ରୀକୃଷ୍ଣଙ୍କର ମନ୍ଦରଗିରି ଧାରଣ। ମୋତେ ସେ ମନୁଷ୍ୟ ବୋଲି ମଣି ଯେ ଅଛଇ ଦେଖିବା କେଡ଼େ ଗରବ ଚିତେ ଅଛି ବହି ଏତେ ଭାଳି ବାମ କରେ ମନ୍ଦର କୁଟାଳି ଅବହେଳେ ଛତ୍ରାକାରେ ଧଇଲେ କତୋଳି ଦ୍ୱାଦଶ ଯୋଜନ ଅଟେ ସେହି ଗରିବର ତିଳ ପ୍ରାୟ ଲାଗିଅଛି ଗୋବିନ୍ଦଙ୍କ କର ତ୍ରିଭଙ୍ଗୀ ରୂପରେ ହରି ହୋଇଛନ୍ତି ଉଭା ଦକ୍ଷିଣ କରେ ମୁରଲି ବାମେ ଗିରି ଶୋଭା ଗୋପ ଗୋପାଙ୍ଗନା ବୃଦ୍ଧ ବାଳକ ସହିତେ ମନ୍ଦରଗିରି ତଳରେ ରହିଲେ ସମସ୍ତେ ନନ୍ଦ ଉପନନ୍ଦ ବସୁ ନନ୍ଦ ଆଦି କରି ଯଶୋଦାର ସହିତରେ ପ୍ରଭୁ ହଳଧାରୀ ଷଣ୍ଢ ଅଣ୍ଡିର ଆବର ଗୋବଚାଦି ଯେତେ ମନ୍ଦରଗିରି ତଳରେ ରହିଲେ ନିଶ୍ଚିନ୍ତେ ଉପର ଜଳ ବରଷା ହୁଏ ଅବିରଳ ଅଚିନ୍ତାରେ ଗୋପ ଲୋକେ ରହି ଗିରି ତଳ ଅବହେଳେ ବାମେ ଗିରି ଧରି ଦେବରାଏ ନ ପୁଡ଼ି ପଡ଼େ ଗୋପାଳେ କଲେ ମନେ ଭଏ ଶ୍ରୀକୃଷ୍ଣଙ୍କ ମୁଖ ଚାହିଁ ବୋଲନ୍ତି ସମସ୍ତେ ଚରଣ ବ୍ୟଥା ତୁମ୍ଭର ହେବ ଗୋପୀନାଥେ ଉତ୍ସର୍ଗ 5 ଯୋଜନ ଏ ଗିରି ଅଟଇ ଦୀର୍ଘ ପ୍ରତିରେତ 10 ଯୋଜନ ତ ହୋଇ ବାବୁ ଏଡ଼େ ପର୍ବତ ବହୁ ଛୁକି ପରି ବ୍ୟଥା ଲାଗୁଥିବ ନିକି ଅଙ୍ଗକୁ ତୋହରି ଆମ୍ଭେ ସର୍ବେ ଲଉଡ଼ିବୁ ଦେଉଅଛୁ ତୋଳି ଥକାଇଉ ଶ୍ୱାସ ତତେ ହେବ ବନମାଳି ଏତେ ବୋଲି ଗୋପାଳେ ଯେ ଟେକିଲେ ଲଉଡ଼ି ଦରସିତେ କୃଷ୍ଣ ତହୁଁ ଗିରି ଦେଲେ ଛାଡ଼ି ମାଡ଼ି ପଡ଼ୁ ପଡ଼ୁ ପୁଣି ଧଇଲେ ଗୋବିନ୍ଦ ଦେଖି ଲଜ୍ଜା ପାଇଲେ ସର୍ବ ଗୋପ ବୃନ୍ଦ ଗୋପାଳେ ବୋଇଲେ କୃଷ୍ଣ ତ ଜୀବନ ସାଧୁ ଅତି ବହୁବନ୍ତା ତୁ ତ ବଜର ବନ୍ଧୁ ବାଳୁତ ହୋଇ ପର୍ବତ ଧରୁ ବାମ କରେ ସମସ୍ତେ ନିଶ୍ଚିନ୍ତ ହେଲୁ ତୋ ବୁଦ୍ଧି ବଳରେ ବାବୁ ଏଡ଼େ ଆତଙ୍କରେ ହୋଇଲୁ ତୁ ସାହା ଜୀବନ ଥିବା ଯାଏ କି ପାଶରିବୁ ଏହା ଏଡ଼େ ବଡ଼ ଅରିଷ୍ଟିତ ମେଣ୍ଟିଲୁ ତୁ ବାବୁ ଗୋବିନ୍ଦେ ଚାହିଁ ବୋଲନ୍ତି ଗୋପିକାଏ ସବୁ ଧନ୍ୟ ଧନ୍ୟ ଗୋପୀନାଥ ତୋର ପରାକ୍ରମ ତୋ ପରି ବଳିଷ୍ଠ ପଣେ ନହିବ କେ କ୍ଷମ ତୋର ବୁଦ୍ଧି ବଳେ ଆମ୍ଭ ପ୍ରାଣ ହେଲା ରକ୍ଷା ଏ ବିପଦେ ଭାଇ ବନ୍ଧୁ ତୁ କେବଳ ଏକା ଯେତେ ବରସିଲେ ମେଘ ନାହିଁ ଆମ୍ଭ ଡର ତୁ କାହାକୁ ଆଶ୍ରା କଲୁ ମାର ଅବତାର ଏମନ୍ତ ବଚନ ଶୁଣି ଗୋବିନ୍ଦ ଆନନ୍ଦ ନିଶ୍ଚିନ୍ତ ହୋଇ ରହିଲେ ଗୋପ ଗୋପୀ ବୃନ୍ଦ ଗାବେ ବୈକୁଲ୍ୟା ହେଲେ ଆହାର ନ ପାଇ ଗୋକୁଳ ବ୍ୟାକୁଳ ଦେଖି ଜଗତ ଗୋସାଇଁ ମୁଥ ମାରି ମୁଥା ତୃଣ ଜାତ କଲେ ପୁଣି ବ୍ରହ୍ମାଣ୍ଡ ସ୍ୱାମୀ ଅଟନ୍ତି ଯେଉଁ ଚକ୍ରପାଣି ତାହାଙ୍କୁ କି ଅସମ୍ଭବ ଏସନ କରମ ଜଗତେ ବୋଲାନ୍ତି ସେହୁ ପୁରୁଷ ଉତ୍ତମ ଅଦ୍ଭୁତେ ଘାସ ଯେଣୁ ହରିଜାତ କଲେ ଗାଈ ଗୋବଛା ଆନନ୍ଦେ ତାହାକୁ ଖାଇଲେ ଅତ୍ୟନ୍ତ କୋମଳ ଘାସ ନୂତନ କଅଁଳି ଚରିବା ମାତ୍ରକେ ଷଡ଼ ଅଙ୍ଗୁଳି ଉଗୁଳି ଆପେ ମୂର୍ତ୍ତିମତୀ ହୋଇ ଅନ୍ନପୂର୍ଣ୍ଣା ମାଏ ଷଡ଼ ରସ ବ୍ୟଞ୍ଜନାଦି ଆଣି ନ ଯୋଗାଏ 7 ଦିନ 7 ରାତି ଏହିପରି ଗଲା ରଜନୀ ଦିବସ ତହିଁ ବାରିତ ନହିଲା ରାତ୍ର ଦିବସ ବରସେ ମେଘ ବିରତ ତାର ସଙ୍ଗେ ଘନ ଘନ ବହଇ ମରୁତ ଯୁଗାନ୍ତ କାଳେ ଯେ ସନ ଭୟଙ୍କର ମୂର୍ତ୍ତି ତେସନ ରୂପେ ବର୍ଷନ୍ତି ଘୋଟି ଚଉକତି ବର୍ଷି ବର୍ଷି ମେଘ ମାନେ ହୋଇଲେ ସ୍ଥକିତ ଇନ୍ଦ୍ରଙ୍କ ଆଗେ ଜଣାଏ ବାର୍ତ୍ତା ଯାଇ ଦୂତ ବାରତା ପାଇ ଅଇଲା ଆପେ ବଜ୍ର ପାଣି ଚତୁରଙ୍ଗ ବଳ ସେନା ସୈନ୍ୟ ସଙ୍ଗେ ଘେନି ଐରାବତ ଆରୋହୀଣ ଆଶେ ଶସ୍ତ୍ର ଯୋନି ଅନ୍ତର୍ଯ୍ୟାମୀ ନାଥ ତାହା ହୃଦ ପଦ୍ମେ ଜାଣି
गिरी परे इंद्र आणी मारे वज्रदंड वज्रवाणी पर्वत हेब मसी गुंड गिरिवर भांगन्ते जे गोप हेब क्षय एमन्ते विचार स्वामी कले देवराय गोपी गोपाळे बोइले निश्चिंतरे रुह तिळे मात्र मने तुम्भे न कर जे भय एते कही छत्रकारे टेकिले पर्वत मुष्टि दृढ़ करी आंटे धइले अच्युत वज्र मारी मारी इंद्र होइले निरस्त पुणी धामई से कोपे होई अस्त व्यस्त श्रीहरिंक हस्ते नेई वज्र पीटे रागे अधर पुष्ट करिण प्रहारई बेगे दृढ़े गिरिवर धरी उभा चक्रधर प्रभुंक मुष्टिरे जाई बाजे वज्रसर अक्षय अजरामर जेउ चक्र पाणी टेका परा से ताहाकु किंचितरे मणि देखिण सुरपति जे प्रज्वलित कोपे पुणी वज्र सकति जे मारे परितापे जेउ वज्र सकतिर असीम सकति तीळ चोपा प्राय हरि ताहाकु मणन्ति ए रूपे इंद्र वज्र को पीटे बारंबार पूजा भांगी बारु मने बही अहंकार जेउ वज्र बाजन तेण मेरु हुए धूली ब्रह्मांड न सही पारे जहार आर्दोली 5-7 बेल जाए पिटु वज्र दंड गोविंद हस्तरे बाजी हुए खंड खंड देखी करी सुरपति आश्चर्य होइला कोप भरे आद्रा बळी बाहुड़ी घेनिला आम घोष कति सर पुराई झटती नारायण उपर को पेशे सचिपति श्री करे नाराच बाजी भग्न होई गला देखिण इंद्र देवता गुरु कोप कला पुण 5 गोटी सर आकन अटारी चक्षु पिछड़ा मात्र के पेशे चक्रधारी ता पछे कुहुक सर गुण रे चढ़ाई गोविंदक ऊपर को बिंधिला निठाई देखु देखु नाराचे जे शून्य मार्गे चली गगन पथे अदृश्य हेले अंशुमाली ब्रह्मलोक परिजन्ते घोटिला से सर देखि चतुर बदन होइले कातर अंतर्गते जानिले कदेव पद्मजोनि न जानिण मंदपण करे वज्रपाणी हृदय भाड़िले देवेंद्र होइला तबाई काहार संगते जाई विवाद करई एते भाड़िण मराळ पिठी परे बसी इंद्र गोविंद निकटे मिलिले कआसी विधाता बोइले इंद्र हेलु ज्ञान ध्वंस केते उपद्रव कला दुष्ट दैत्य कंस देवतांकु झिंगासीण भांगी स्वर्गपुर अलकापुर रे पसी कला नार खार तार पाद भार पृथ्वी न पारई सही अति व्याकुले आमको से कथा जणाई आम्भे जाई श्री हरि को से वार्ता दियन्ते मानव रूप रे प्रभु जनमिले मर्ते रंग अवतार रूप धइले श्री बच्ची एते कथा मन ऋतु देलु केन्हे लेछि षंढा सकटा जामला पुतना माइले बत्सा ओघाव कादी अखड़े नासिले भूपते नंद गृहरे गुप्त होइछन्ति दैत्यंकु मारी उश्वास करी देबे पृथ्वी आउ अल्प दिन रे कंस हेब नाश तेबे से पृथ्वी भारा होइब उश्वास द्वापरे महाभारत समर लागिब रुंड होइबे सेठारे लक्षे राजदेव कुरु पांडवंक तही होइब समर 7 ताल बही जीव रणे रक्तधार श्रीकृष्ण पांडव पक्ष होई दुष्ट नासी मही भारा उश्वासी देव ऋषिकेशी देखु देखु जानी शुणी हेलु ज्ञानहीन चिन्हि न पारिलु भोले विष्णु चिन्ह बन्न अशेष कोटि ब्रह्मांड कर्ता जेउ हरि तांक तुले विवाद तु केउ गुणे करी बेले बेले विपदरु करंती जे रक्षा सेवक होई ठाकुर संगे करु कक्षा जे बण वज्र बाजन्ते मेरु होए नाश एते प्रहारिलु हेला ताहांकर किस शुणी करी सुरपति होइला लज्जित विचारई कली मोहि बड़ मंद कृत्य ब्रह्मांकु कर जोड़ीण बोले पुरंदर भो स्वामी ए अपराध मोते त्राही कर सर्वदा काले मोहित गोविंद सेवक जाणु जाणु अंध मोहि होइली प्रत्यक्ष सेवक होई ठाकुरे कली महादोष आपणार जस कीर्ति आपे कली नाश
ए दोषकु प्रतिकार कर वेदपति तुम्भर प्रसादे पार हेउ मो दुर्गति मुहि महाद्रोह पिता कलहि न जाणी नपुण मो अधिकार न्यंती चक्रपाणी ब्रह्माए बोइले श्वेत परलोक बंधु दयार सागर नाथ कृपा जल सिंधु स्थावर जंगम कीट पतंग सबुहि शत्रु मित्र एमानंक ठारे जार नाही एहांकर दोष मान करंती जे क्षमा अगोचर अटई जे ताहांक महिमा तोते किंपा क्रोध मन करिबे से हरि जेते अपराध ताहा देबा क्षमा करी ब्रह्मांकर निराधार शुणी सुरपति ऐरावत पिठिरु तुरी तड़ती 33 कोटी देवता घेनि संगतर समस्ते मिलिले जाई श्रीकृष्ण पासर देखिले गोमत गिरी धरी चक्रपाणी विक्रम सिंह पराए शोभाठिया ठाणी गोपनगरे रही जेते गाई बच्चा सर्वे विहरंती गिरी तले जे जाई इच्छा गोपी गोपाल सहिते अछंती जे पूरी तिले मात्र मने भय नाही जे काहारी बासवर आज्ञा पाई मेघे गले छाड़ी प्रचंड आदित्य तेज लागिला बाहुड़ी खंडे दूररु विधाता देखी देव स्वामी मस्तकरे कर देई होई परणामी इंद्र आदि देवताए होई एक गोष्ठी गोविंदंक पाद पद्मे भक्ति भरे लोटी उठी कर पत्र जोड़ी स्तुति आरंभिले सचिपति सहित रे ब्रह्मादि तुले जय जय नारायण चराचर व्यापी जय जय नारायण तु ब्रह्म स्वरूपी जय जय नारायण जगजन बंधु जय जय नारायण कृपा जल सिंधु जय जय नारायण पुराण पुरुष जय जय नारायण नाधि रमेश जय जय नारायण हे देवाधिराजा जय जय नारायण हे जमला भंजा जय जय नारायण क्षीरोद निवासी जय जय नारायण प्रभु ऋषिकेशी जय जय नारायण अघावत्सा मोरा जय जय नारायण षंढा प्राणहरा जय जय नारायण विपद भंजन अच्युत दास कु प्रभु कर परित्राण ऐसन स्तुति जहु करिले अमरे 33 कोटी देवता इंद्र सहित रे शुणी करी तो समति हेले जदुनाथ बाम करे गिरी धरी होइछन्ति स्थित ब्रह्मा कर पत्र जोड़ी बोइले सन शुणी बाहे महाप्रभु मोर निवेदन ए इंद्र मूर्खपण रे अर्जी अछि दोष तुम्भे कोप करंतेण निश्चय जीवनाश तुम्भे सिना इंद्र पद देइछ एहाकु जाहाकु स्थापिछ आपे ननाश ताहाकु निहंता विहंता तुम्भे सृष्टिर करता तुम्भे कोपिले जगते केता कुरखंता एते बोलिण विधाता महामंत्र गुणी ताहाणा वर्त शंखरे पुराइण पाणी तिल तुलसी सहिते अष्टरत्न जेते पकाइण अभिषेक करे तो सचिते जाह्नवी जे गोदावरी पुण्य तोया नदी सरस्वती भानुमती नर्मदा प्रसिद्धि कृष्णा बेणी गंगा बदरी काजे कावेरी एमानंकरु अमरे आणे तीर्थवारी सुवर्ण कुंभे पुराई ताकु वेदवर अभिषेक कले नेई गोविंद पयर सनक जे सनातन सनंद महर्षि वशिष्ठ प्रचेता बाल्मीक ब्रह्म ऋषि गौतम भरद्वाज अंगिरा अगस्ति विभाण्डक ऋष्य शृंग विश्रवा पौलस्ति भृगु भार्गव च्यवन गार्गव नंदन दुर्वासा मुनि कपिल कण तपोधन अष्टवक्र सहित रे थिले ऋषि जेते बालखिल्या घेनि तहि मिलिले समस्ते राज ऋषि नाग ऋषि ब्रह्मर्षि देवर्षि जिए जेउ ठारे थिले मिलिले कआसी विद्याधर गंधर्व जक्ष जे किन्नर रवि मंगल जे केतु जोग तार बार पार्वती की कोले घेनि प्रभु सदा शिव डम्बरु हस्तरे धरि आरोही वृषभ रुद्रगण घेनि तहि मिलिले कआसी देखिले मंदर धरि उभा ऋषिकेशी श्रीहरिंक मुख चाहि बोलंती शंकर पर्वत को तले पका हे चक्रधर
सात दिन हेला स्वामी धरी अछ गिरी हस्त व्यथा पाउथिब हे मुरली धारी वृथारे देह को क्लेश न दियंतु आउ यथास्थाने गिरी थुओ आहे महाबाहु ब्रह्मा बोले अटंती से देव मायाधर अनादि पुरुष से तो स्वयं निराकार ब्रह्म प्रलय कुरुम स्वरूप धइले अशेष ब्रह्मांड तिल पराए बहिले वराह स्वरूपे दंते धरी वसुंधरी नवद्वीप सप्त सिंधु मेरु आदि करी हयग्रीव रूपे पृथ्वी बहिथिले पुणी सृष्टि स्थिति प्रलयर जे प्रभु कारेणी कोटि ब्रह्मांड जाहार उदर मध्यरे अशेष महिमा जार कहन्ते न सरे एकी सभार होइब सामान्य मंदर व्यथा हेब बोली किंपा कहिल शंकर अशेष महिमा जार आदि अंत नाही निमिषे को आन आन रूप कुजे बही मंदर पर्वत अबा गुरु तांकु केते व्यथा हेब बोली तुम्भे कहिल के मंते एहांक सेवक अटे बासुकी जे अहि अशेष ब्रह्मांड को से सिरे अछि बही अनंत मायाधर तो प्रभु दैत्यारी ताहांकर महिमा के पारे आन करी एबे किंपा व्यथा हेब पर्वत को बही एमंते वेदपति जे ईश्वर को कही पुणी कृष्ण को चाहिण बोलंती विधात शिव बोलंती पर्वत रख आहे नाथ शुणी हरि थोइले कथा को यथा स्थाने अर्घ्य बंदाइले ने सर्वदेव माने आपणे मोहन मूर्ति धरु देवराए जे जहारे सेवा कले सर्वदेवताए बृहत साम गायन करंती जे मुनि ईश्वर देवता तो से कले सिंह ध्वनि अमर दुंदी वाद्य बाजे अप्रमित गंधर्व विद्या धरी कले आगे नृत्य भजत भकत भावरे इंद्र तो सिले श्रीहरि उपेन्द्र देवता नाम देले से विचारी श्रीकृष्ण बोइले देवे जाओ जे जहारे चलिले देवता माने श्रीहरि आज्ञारे पुणी विष्णु माया कले गोपाल मोहित जहा देखुथिले ताहा पासोरी समस्त जे जहार पुरकु से गले सर्वे चली पूर्व परी देखा गला से ही गोपस्थली नंद जशोदा नंद के पारिब कही रामकृष्ण को काखरे आनी न बसाई गृह को से चली गले आनंद मनरे सुख बोलुछंती एहा परीक्ष आगरे कृष्णकर बाल्य लीला अपूर्व चरित भागवत कीर्ति एत पुण्यमय ग्रंथ।